ܠܘܟܘܢ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ ܐܝܟܐ ܕܝܬܘܢ. ܒܐܬܝܐ ܝܘܚ ܒܕܐܗܐ ܚܠܩܬܐ ܚܕܬܐ ܥܠ ܫܘܐܠ̈ܐ ܘܦܘܢܝ̈ܐ ܘܥܠ ܐܚܘܠ ܕܝܠܗ ܥܒܪܐ ܓܘ ܟܠܗ ܒܪܝܬܐ ܘܒܪܢܫܘܬܐ ܐܕܝܘܡ ܝܘܡܐ. ܘܒܕܪܫܚ ܓܘܗ ܡܢ ܪܒܐ ܒܘܩܪ̈ܐ ܕܝܢܐ ܒܩܘܪܐ ܐܢܫ̈ܐ، ܡܢܕܝܢ̈ܐ ܕܩܪܝܐ ܠܢ، article، مقالات، videos ܕܝܢܐ ܦܝܫܐ ܡܘܨܠܝܐ، ܚܕܟܡܐ ܡܢ ܩܛܝܬ̈ܐ ܦܝܫܐ ܝܢܐ ܩܛܝܥܐ ܥܠ ܥܠܬܐ ܕܐܗܐ ܡܪܥܐ ܕܒܚܙܝܐ ܝܘܚ ܐܕܝܘܡ ܝܘܡܐ ܓܘ ܒܪܝܬܐ. So ܒܕܪܫܚ ܠܕܗܘ subject ܝܠܗ ܕܡܪܥܐ ܕܒܫܡܥܐ ܝܘܚ ܐܕܝܘܡ ܝܠܗ corona. ܥܡܢ ܝܠܗ ܗܘ ܕܓܘܘܒ ܠܕܐܢܝ ܒܘܩܪ̈ܐ ܘܒܕܪܫܚ ܠܗܘܢ ܡܢܗ ܫܡܫܐ ܝܘܣܦ ܢܘܪܘ. ܫܡܫܐ، ܒܫܝܢܐ ܝܬܘܢ ܐܬܝܐ ܓܘ ܕܐܗܐ ܚܠܩܬܐ. ܒܣܝܡܐ ܫܡܫܐ، ܗܠܒܬ ܡܢ ܓܠܕܐ ܠܐ ܝܘܚ ܬܦܝܩܐ ܓܘ ܕܐܢܝ ܚܠܩܝܬ̈ܐ، ܒܣ ܝܕܥܬ ܗܘܐ ܠܗ ܪܒܐ ܐܢܢܩܝܬܐ ܕܥܒܕܚ ܗܘܐ ܚܕܐ ܚܠܩܬܐ ܘܐܦ ܐܚܢܢ ܒܘܬ ܕܝܗ ܗܡ ܕܪܫܚ ܗܘܐ ܒܘܬ ܥܠܬܐ ܕܗܡ، ܥܠܬܐ ܘܣܒܒ ܕܐܢܝ ܡܢܕܝܢ̈ܐ ܕܝܘܚ ܒܫܡܥܐ. ܐܢܬ ܝܕܥܬ ܫܡܫܐ ܓܘ ܕܐܢܝ ܝܘܡܢ̈ܐ ܒܪ̈ܝܟܐ ܘܡܩܘܕܫ̈ܐ ܕܝܢܐ ܨܘܡܐ ܪܒܐ، ܕܝܠܗ ܨܘܡܐ ܕܡܪܢ ܩܡ ܨܝܡ ܠܗ. ܒܫܡܥܐ ܝܘܚ ܚܕܟܡܐ ܒܪܩܠܐ ܕܪܚܩܐ ܝܢܐ ܡܢ ܗܝܡܢܘܬܐ ܒܥܠܬܐ ܕܦܪܣܬܐ ܕܐܘܐ ܡܪܥܐ ܕcorona ܕܝܠܗ ܐܝܟܐ ܕܝܠܗ ܦܪܣܐ. ܚܕܟܡܐ ܡܢ ܕܐܢܝ ܡܠܦܢܘܝܬ̈ܐ ܒܫܡܥܐ ܝܘܚ ܐܕܝܘܡ ܕܡܥܒܘܪܐ ܝܢܐ ܪܒܐ ܫܟܘܬܐ ܘܙܕܘܥܬܐ ܓܘ ܠܒܘ̈ܬܐ ܕܐܢܫ̈ܐ. ܝܥܢܝ ܗܕܟ ܡܥܒܘܪܐ ܝܢܐ ܫܟܘܬܐ ܘܙܕܘܥܬܐ، ܝܥܢܝ ܗܕܟ ܥܒܕܐ ܝܢܐ ܫܡܫܐ ܡܙܕܘܥܐ ܝܢܐ ܐܢܫ̈ܐ ܕܐܬܘ ܠܥܘܡܪܐ، ܝܢ ܩܪܘ ܩܘܪܒܢܐ، ܝܢ ܐܘܦܢ ܐܕܝܘܡ ܝܘܡܐ ܐܡܪܚ ܦܓܪܐ ܘܕܡܐ ܕܡܪܢ ܝܠܗ، ܒܣ ܒܚܙܝܐ ܝܘܚ ܚܕܟܡܐ ܡܢܕܝܢ̈ܐ ܕܝܘܚ ܒܩܪܝܐ ܘܒܫܡܥܐ، ܡܚܙܘܝܐ ܝܢܐ إنه ܓܫܘܩܐ ܝܢܐ ܠܐ ܝܠܗ ܐܝܟ ܦܓܪܐ ܘܕܡܐ ܕܡܪܢ ܕܐܝܬ ܠܗ ܐܚܪܢܐ ܡܨܐ ܒܣܡ ܘܫܪܐ ܡܢܕܝ ܫܡܫܐ، ܒܣ ܝܕܥܬ ܟܐ ܥܕܬܐ ܕܡܕܢܚܐ ܘܐܒܗ̈ܬܐ ܕܥܕܬܐ ܘܟܬܒܐ ܩܕܝܫܐ، ܝܥܢܝ ܐܚܢܢ ܐܝܐ ܓܫܩܚ ܡܢ ܕܝܗ ܘܝܕܥܚ ܠܗ ܕܡܪܢ ܝܗܒܠܗ ܦܓܪܐ ܒܓܢܗ ܘܕܡܐ ܒܓܢܗ. ܘܚܕܟܡܐ ܙܐ ܡܢ ܥܕܬ̈ܐ ܕܡܫܚܠܘܦܐ ܝܢܐ ܠܢܣܒܐ ܦܘܡܐ، ܡܬܘܝܐ ܝܢܐ ܓܘ ܐܝܕܬ̈ܐ ܐܕܝܘܡ ܝܘܡܐ، ܝܥܢܝ ܝܗܒܠܬܐ ܒܟܡܟܐ ܐܝܟ ܥܕܬ̈ܐ ܐܪܬܘܕܘܟܣܝ̈ܐ. ܥܒܕܐ ܝܢܐ ܐܕܝܘܡ ܝܘܡܐ ܡܬܘܝܐ ܝܢܐ ܓܘ ܐܝܕܐ، which is ܐܝ ܝܠܗ ܒܘܫ ܕܘܙ. ܡܘܕܝ ܝܠܗ ܬܚܡܢܝܬܘܟ ܫܡܫܐ ܒܘܬ ܕܐܗܐ ܩܛܝܬܐ ܝܢ ܒܘܬ ܕܐܗܐ ܕܘܪܫܐ ܕܐܕܝܘܡ ܝܘܡܐ ܥܒܪܐ ܝܠܗ ܓܘ ܐܘܐ ܟܠܗ ܒܪܢܫܘܬܐ ܘܒܢܝ̈ ܥܕܬܐ ܘܒܢܝ̈ ܥܠܡܐ ܟܠܗ؟ ܐܚܘܢܢ ܪܒܢ ܐܘܓܝܢ، ܦܪܓܢܢ ܡܘܚܒܐ، ܥܠܬܐ ܕܦܫܡܬܐ ܝܠܗ ܕܐܢܐ ܬܚܡܢܝܬ̈ܐ ܘܗܡܙܡܝܬ̈ܐ ܘܚܘܫܒ̈ܐ ܕܦܝܫܐ ܝܢܐ ܦܪܝܣܐ ܓܘ ܥܠܡܐ، ܐܢ ܒܐܬܝܐ ܝܢܐ ܡܢ ܒܢܘܢ̈ܐ ܕܥܕܬܐ، ܝܢ ܒܐܬܝܐ ܝܢܐ ܡܢ ܒܕܪ. ܡܢܕܝ ܩܕܡܝܐ ܡܢ ܩܕܡ ܕܫܪܚ ܗܡܙܡܚ ܒܥܝܢ ܐܡܪܢ، ܪܒܐ ܨܦܝܝ ܝܠܗ ܙܗܝܪܘܬܐ، ܗܫܝܪܘܬܐ ܓܘ ܚܝ̈ܐ ܕܟܠ ܚܕ ܒܪܢܫܐ ܐܝܡܢ ܬܦܩܝ ܗܕܟܐ ܡܪܥܐ. ܘܫܠܡܬܐ ܠܦܘܩܕܢܐ ܕܡܕܒܪܢܘܬܐ ܕܗܘ ܐܬܪܐ ܕܒܚܝܐ ܝܘܚ ܓܘܗ ܐܢܢܩܝܬܐ ܝܠܗ. ܐܝܢܐ ܗܝܟ ܠܐ ܫܒܩܚ ܫܟܘܝܬ̈ܐ ܡܛܝ ܘܩܝܬܝ ܠܥܩܪܐ ܕܗܝܡܢܘܬܢ. ܡܪܢ ܟܠܢ ܝܕܥܚ، ܡܪܢ ܐܡܝܪܗ ܒܦܘܡܗ ܩܕܝܫܐ، ܐܗܐ ܝܠܗ ܦܓܪܝ ܘܐܗܐ ܝܠܗ ܕܡܝ. ܐܝܡܢ ܕܫܘܕܪܗ ܡܫܝܚܐ ܩܐ ܬܠܡܝܕ̈ܗ ܠܡܟܪܘܙܐ، ܕܥܪܗܘܢ ܘܐܡܝܪܗܘܢ ܐܠܗ: ܪܒܝܢ، ܐܘܦ ܫܝܕ̈ܐ ܦܝܫܐ ܝܢܐ ܙܒܛ ܥܠܢ. ܫܒܘܩ ܡܢ ܡܪܥܐ ܘܡܢܕܝܢ̈ܐ. ܫܒܘܩ ܡܢ ܡܪܥܐ. ܫܝܕ̈ܐ ܦܝܫܐ ܝܢܐ ܙܒܛ ܥܠܢ. ܩܡܘܕܝ ܫܝܕ̈ܐ ܗܘܝܐ ܝܗܘܐ ܙܒܛ ܠܦܘܩܕܢܐ ܕܫܠܝܚ̈ܐ؟ ܒܘܬ ܚܛܪ ܕܗܝ ܗܝܡܢܘܬܐ. ܒܘܬ ܚܛܪ ܕܗܝ ܗܝܡܢܘܬܐ ܩܘܝܬܐ ܕܐܝܬ ܗܘܐ ܠܗܘܢ ܒܝܫܘܥ ܡܫܝܚܐ، ܦܝܫܐ ܝܗܘܐ ܙܒܛ ܥܠܝܗܝ. ܝܐ ܪܒ، ܐܢ ܒܗܝܡܢܘܬܐ ܐܚܟܝ ܐܢ ܫܝܕ̈ܐ ܒܪܓܕܐ ܝܗܘܘ ܡܢ ܚܒܪܐ ܕܦܠܛܐ ܝܗܘܐ ܡܢ ܦܘܡܐ ܕܫܠܝܚ̈ܐ، ܒܣ ܡܘܕܝ ܒܘܬ ܦܓܪܐ ܘܕܡܐ ܕܡܪܢ؟ ܐܡܝܢ ܫܡܫܐ. ܐܢ ܐܚܟܝ ܒܗܝܡܢܘܬܐ ܒܣܘܡܐ ܝܗܘܐ ܠܡܪ̈ܥܐ، ܒܣ ܡܘܕܝ ܒܘܬ ܦܓܪܐ ܘܕܡܐ ܕܡܪܢ؟ ܐܡܝܪܗ ܡܪܢ ܩܐ ܬܠܡܝܕ̈ܐ ܘܩܐܠܢ ܐܕܝܘܡ ܝܘܡܐ ܘܗܠ ܕܗܘ ܝܘܡܐ ܐܚܪܝܐ، ܒܐܡܪܐ ܝܠܗ: ܐܢ ܣܡܐ ܕܚܘܘܐ ܫܬܝܬܘܢ ܘܕܝܫܝܬܘܢ ܥܩܪܒܐ، ܠܐ ܡܚܙܕܓܝ ܠܘܟܘܢ. ܝܥܢܝ ܚܙܝ، ܣܡܐ ܕܚܘܘܐ ܐܢ ܫܬܝܬܘܢ. ܗܘ ܕܝܠܗ guarantee ܡܝܬܬ ܒܝܗ. Guarantee. مع العلم ܗܘ virus ܠܐ ܝܠܗ ܗܠ ܐܕܝܐ ܐܝܬܠܘܟ 77,000 recovery ܫܡܫܐ، ܡܢ 181,000. ܠܐ ܥܒܪܚ ܓܘ ܚܪܬܐ ܒܗܡܙܡܚ ܒܣ ܕܝܗ. ܝܥܢܝ ܐܢ ܗܘ ܣܡܐ ܕܚܘܘܐ ܝܢ ܥܩܪܒܐ، ܐܢ ܫܬܚ ܠܗ، ܡܪܢ ܐܡܝܪܗ ܠܐ ܡܚܙܕܓ ܠܘܟܘܢ ܐܢ ܐܝܬܠܘܟܘܢ ܗܝܡܢܘܬܐ. ܒܣ ܩܡܘܕܝ ܐܕܝܘܡ ܡܘܚܒ̈ܝ ܓܪܓ ܗܘܝ ܠܢ ܫܟܘܬܐ ܒܕܗܘ ܚܝܠܐ ܐܠܗܝܐ ܕܚܒܝܫܐ ܝܠܗ ܓܘ ܦܓܪܐ ܘܕܡܐ ܕܡܪܢ؟ ܗܝ ܫܟܘܬܐ ܒܐܬܝܐ ܝܠܗ ܡܢ ܙܒܘܢܘܬܐ ܕܗܝܡܢܘܬܐ. ܐܡܝܢ. ܐܢ ܐܝܬ، ܐܢܐ ܒܬ ܐܡܪܢ ܩܐ ܟܠ ܦܪܨܘܦܐ، ܐܢ ܒܐܬܝܐ ܝܘܬ ܠܥܘܡܪܐ ܘܐܝܬܠܘܟ ܫܟܘܬܐ ܓܘ ܠܒܘܟ ܩܕ ܐܢ ܢܣܒܬ ܡܢ ܟܣܐ ܒܬ ܛܦܬ ܡܪܥܐ، ܒܬ ܛܦܬ. ܐܢܐ ܒܬ ܐܡܪܢܘܟ ܒܐܫܟܪܐ، ܪܙܘܟ ܒܛܠ ܝܠܗ، ܣܒܒ ܒܢܝܐ ܝܠܗ ܥܠ ܫܟܘܬܐ ܘܠܐ ܝܠܗ ܒܢܝܐ ܥܠ ܗܝܡܢܘܬܐ. ܗܝܡܢܘܬܘܟ ܒܢܝܬܐ ܝܠܗ ܥܠ ܚܝܙܐ. ܒܣ ܒܘܫ ܨܦܝܝ ܝܠܗ ܩܬܘܟ ܠܐ ܐܬܬ ܠܥܘܡܪܐ ܘܠܐ ܩܪܒܬ ܠܗ ܩܘܪܒܢܘܟ ܒܫܟܘܬܐ، ܣܒܒ ܡܙܝܘܕܐ ܝܘܬ ܚܛܝܬܐ ܠܓܢܘܟ. ܘܕܐܟܝ ܕܟܗܢܐ ܓܘ ܨܠܘܬܐ ܐܚܪܝܬܐ ܕܝܐܡܪ ܕܚܘܬܡܐ، ܡܢ ܕܫܩܠ ܦܓܪܐ ܘܕܡܐ ܘܗܘܐ ܚܛܝܐ ܘܗܘܐ ܒܫܟ ܓܘ ܗܝܡܢܘܬܐ، ܗܘ ܠܐ ܝܠܗ ܒܢܣܒܐ ܩܕ ܗܘܐ ܢܘܗܪܐ ܓܘܗ، ܐܠܐ ܒܬ ܗܘܐ ܢܘܪܐ ܡܩܕܢܐ ܓܘܗ. ܐܡܝܢ. ܫܡܫܐ، ܗܠ ܕܐܝܐ ܗܡܙܡܬܐ ܕܫܟܘܬܐ ܐܝܓܗ ܕܡܪܝ ܦܛܪܘܣ ܒܓܘܓܐ ܗܘܐ ܥܠ ܡܝܐ، ܛܠܒ ܠܗ ܡܪܢ ܕܐܬܐ ܟܣܠܗ. ܐܝܢܐ ܒܬܪ ܕܚܕܟܡܐ ܙܝܕ ܠܗܘܢ ܓܪܕܒܘܠܐ ܕܡܝܐ ܘܩܝܡ ܠܗܘܢ ܦܘܚܐ، ܚܙܐ ܠܗ ܚܕܪ̈ܘܢܐ إنه ܐܢܝ ܒܬ ܚܢܩܝ ܠܗ. ܡܘܢܫܝ ܠܗ ܗܝܓܗ ܫܩܬܐ ܕܝܗ، ܗܝܓܗ ܫܒܘܩ ܠܡܪܢ ܕܐܬܐ ܟܣܠܗ، ܓܘܫܩ ܠܗ ܠܚܕܪ̈ܘܢܐ. ܡܘ ܗܘܐ ܠܗ؟ ܫܘܪܐ ܠܗ ܒܛܒܥܐ. ܡܘ ܐܡܝܪܗ ܩܐܠܗ ܡܪܢ؟ ܐܡܝܪܗ ܩܐܠܗ ܩܡܘ ܗܘܐ ܠܘܟ ܕܘܒܪ ܝܐ ܒܨܘܪܐ ܕܗܝܡܢܘܬܐ؟ ܐܢܐ ܒܥܝܢ ܐܡܪܢ ܐܝܟ ܚܕ ܫܡܫܐ ܓܘ ܥܕܬܐ، ܗܝܟ ܠܐ ܝܗܒܢ ܦܣܣܐ ܩܐ ܓܢܝ ܩܐ ܚܕ ܦܪܨܘܦܐ ܕܐܡܪܢ ܡܘ ܒܬ ܗܘܐ ܐܢ ܒܥܝܬ ܠܐ ܢܣܒܬ ܡܢ ܟܣܐ ܩܕ ܠܐ ܛܦܬ ܡܪܥܐ. ܣܒܒ ܠܐܟܐ ܒܗܘܝܐ ܝܠܗ، ܐܚܘܢܐ ܪܒܢ، ܒܗܘܝܐ ܝܠܗ ܒܕܪܝܐ ܕܫܟܘܬܐ ܓܘ ܠܒܐ ܕܗܘ ܐܢܫܐ ܘܐܢܬ ܒܬ ܝܗܒܬ ܠܗ ܓܘܘܒ. Especially ܐܢܬ ܫܡܫܐ ܝܢ ܐܡܪܬ ܠܗ. ܘܟܕ ܐܢܬ ܫܡܫܐ. ܐܕܘ ܫܡܫܐ ܐܡܪܐ ܩܐܠܝ ܠܐ ܢܣܒܬ ܡܢ ܟܣܐ. ܐܚܢܢ ܟܠܢ ܝܕܥܚ. ܐܕܝܘܡ ܝܘܚ ܒܚܝܐ ܓܘ ܫܢܬܐ 2020. ܐܢܐ 2020 ܫܢ̈ܐ ܠܐ ܝܘܚ ܫܡܝܥܐ ܚܕ ܝܘܡܐ ܚܕ ܦܪܨܘܦܐ ܛܦܝܐ ܝܠܗ ܒܚܕ ܡܪܥܐ ܘܥܠܬܐ ܕܡܪܥܐ ܗܘܝܐ ܝܠܗ ܡܢ ܢܣܒܬܐ ܕܦܓܪܐ ܝܢ ܕܡܐ ܕܡܪܢ. ܒܥܝܢ ܐܡܪܢ ܩܐ ܦܪ̈ܓܢܢ ܡܘܚܒ̈ܐ، ܓܘ ܟܠ ܪܙܐ ܕܡܩܕܫܚ ܠܗ ܓܘ ܚܘܬܡܐ، ܗܘ ܫܡܫܐ ܕܗܘܐ ܡܢܣܘܒܐ، ܘܟܠܗ ܫܡܫ̈ܐ ܐܘܦܢ ܕܝܢܐ ܒܫܡܥܝܢ ܝܕܥܝ ܠܗ، ܐܝܬ ܪܒܐ ܕܢܕܟ̈ܐ ܕܩܘܪܒܢܐ ܡܢ ܦܘܡܐ ܕܐܢܫ̈ܐ ܕܢܣܒܝ ܟܐ ܨܠܝ ܓܘ ܪܙܐ. ܐܢܐ ܓܪܓ ܠܐ ܐܡܪܢ ܗܘܐ ܠܗ، ܣܒܒ ܐܝܬܠܢ ܐܢܫ̈ܐ ܐܕܝܘܡ ܝܘܡܐ ܙܒܘܢ ܝܢܐ ܒܗܝܡܢܘܬܐ. ممكن ܗܕܝܐ ܫܡܥܝ ܠܗ ܡܢܝ ܕܐܡܪܝ ܐܗܐ ܫܡܫܐ ܐܡܝܪܐ ܠܗ ܩܕ ܡܓܕ ܐܚܪܢܐ ܠܐ ܢܣܒܚ ܣܒܒ ܐܝܬ ܡܢ ܦܘܡܐ ܕܐܢܫ̈ܐ ܟܐ ܢܦܠ. ܐܝܢܐ ܒܬ ܐܡܪܢ ܠܗ ܩܕ ܗܘܝܐ ܚܕ ܡܙܒܛܬܐ ܚܝܠܢܬܐ ܟܠܝܬܐ ܝܠܗ ܠܗܝܡܢܘܬܐ ܕܗܘ ܦܪܨܘܦܐ. ܗܘ ܟܠܗ ܐܢ ܕܢܕܟ̈ܐ ܕܨܠܝ ܡܢ ܦܘܡܐ ܕܐܢܫ̈ܐ ܓܘ ܕܗܘ ܟܣܐ، ܐܚܢܢ ܫܡܫ̈ܐ ܘܩܫ̈ܐ ܕܦܝܫܚ ܘܡܢܢ ܐܦܣܩܘܦܐ، ܝܢ ܡܝܛܪܦܘܠܝܛܐ ܝܢ ܦܛܪܝܪܟܐ ܝܠܗ ܒܥܕܢܐ، ܟܠܢ ܟܐ ܢܣܒܚ ܠܗܘܢ، ܠܐ ܫܒܩܚ ܗܝܟ ܡܢܕܝ ܓܘ ܕܗܘ ܟܣܐ، ܐܝܢܐ ܚܕ ܝܘܡܐ ܠܐ ܝܘܚ ܛܦܝܐ ܒܚܕ ܡܪܥܐ. ܒܥܝܢ ܐܡܪܢ، ܐܢ ܚܕ ܐܢܫܐ ܐܬܐ ܠܢܣܒܐ ܡܢ ܕܗܘ ܟܣܐ، ܐܢ ܗܘܝ ܟܠܗ ܡܪ̈ܥܐ ܕܕܘܢܝܐ ܕܒܪܝܐ ܠܗ ܐܠܗܐ ܓܘ ܒܪܝܬܐ، ܐܢ ܟܠܗ ܡܪ̈ܥܐ ܗܘܝ ܒܕܗܘ ܐܢܫܐ، ܐܢ ܐܬܐ ܣܦܬܐ ܡܬܒ ܠܗ ܠܕܗܘ ܟܣܐ، ܚܕ ܡܢܕܝ ܙܥܘܪܐ ܐܝܟ ܕܢܕܟܬܐ ܕܚܪܕܠܐ ܠܐ ܥܒܕ ܚܘܙܕܓܐ ܠܕܗܘ ܟܣܐ. ܩܡܘ؟ ܣܒܒ ܗܘ ܟܣܐ ܡܩܘܕܫܐ ܝܠܗ ܒܕܡܐ ܕܡܪܢ. ܐܢ ܚܕ ܐܢܫܐ ܡܪܝܥܐ ܐܬܐ ܡܬܒ ܣܦܬܐ، ܗܝ ܩܕܝܫܘܬܐ ܕܗܘ ܕܡܐ ܟܐ ܬܡܙܐ ܠܗ ܗܝ ܫܘܦܐ. ܩܐ ܒܘܬ ܗܕܐ ܡܘܚܒ̈ܝ، ܠܐ ܗܘܝ ܠܢ ܫܟܘܬܐ ܒܕܐܗܐ. ܫܡܫܐ، ܐܬ ܝܕܥܬ ܐܝܬܠܢ ܓܘ ܗܝܡܢܘܬܐ ܕܢܝܩܝܐ، ܝܥܢܝ ܓܘ Nicene Creed، ܐܝܬܠܢ ܗܘ ܓܪܓܐ ܩܕܡܝܐ، ܡܗܡܢܝܢ ܒܚܕ ܐܠܗܐ، ܗܡܢܝܢ ܒܚܕ ܐܠܗܐ ܐܒܐ ܐܚܝܕ ܟܠ. الله الآب ضابط الكل. ܝܥܢܝ ܡܘ ܐܚܝܕ ܟܠ؟ ܝܥܢܝ ܐܘܢ ܒܐܝܕܗ ܝܠܗ ܡܬܓܒܪܬܐ ܕܒܪܝܬܐ ܟܠܗ، ܘܗܝܟ ܡܢܕܝ ܓܘ ܒܪܝܬܐ ܠܐ ܓܪܓ ܐܠܐ ܒܚܒܪܗ. ܗܠ ܡܥܢܝܘ ܐܝܐ ܐܠܗܐ ܐܝܬ ܠܗ ܐܝܕܐ ܓܘ ܕܐܘܐ ܡܪܥܐ ܕܩܡ ܪܦܝ ܠܗ ܓܘ ܒܪܢܫܐ؟ ܐܝܬ ܬܪܝ ܡܢܕܝܢ̈ܐ ܓܪܓ ܦܪܡܝܚ ܠܗ. ܐܝܬ ܡܢܕܝ ܫܡܗ ܪܙܝܘܬܐ، ܘܐܝܬ ܡܢܕܝ ܫܡܗ ܝܫܒܩ ܡܪܝܐ ܐܠܗܐ ܐܢܝ ܡܢܕܝܢ̈ܐ ܗܘܝ، ܒܣ ܠܐ ܝܠܗ ܡܥܢܝܐ ܝܠܗ ܪܙܝܘܬܐ. ܡܪܥܐ ܦܠܝܛܐ ܝܠܗ، ܠܐ ܝܠܗ ܡܥܢܝܐ ܝܠܗ ܪܙܝܘܬܐ ܕܐܠܗܐ ܒܥܝ ܠܗ ܒܪܢܫܐ ܦܢܝ ܠܗ، ܣܒܒ ܒܐܡܪܐ ܝܠܗ ܟܬܒܐ ܒܥܐ ܡܪܝܐ ܐܠܗܐ ܟܠܗ ܒܪܢܫܐ ܕܦܪܩ ܘܐܬܐ ܠܝܕܥܬܐ ܕܫܪܪܐ. ܒܣ ܝܫܒܩ ܐܢܝ ܡܢܕܝܢ̈ܐ ܥܒܕܝ، ܗܐ، ܥܒܪܝ ܓܘ ܒܪܢܫܐ، ܡܘ؟ ܩܕ ܡܪܥܫ ܠܒܪܢܫܐ، ܘܩܕ ܒܪܢܫܐ ܕܥܪ ܠܟܣ ܐܠܗܐ، ܡܦܠܚ ܠܗ ܐܘܦ ܗܝ ܒܝܫܬܐ ܒܠܟܐ ܒܪܢܫܐ ܝܠܗ ܕܝܠܗ ܗܘܝܐ ܣܒܒ ܕܚܕ ܚܕ ܓܗܐ ܕܗܝ ܒܝܫܘܬܐ. ܡܦܠܚ ܠܗ ܩܐ ܛܒܬܐ ܕܫܡܐ ܕܐܢܫ̈ܐ ܒܕܥܪܝ ܠܟܣܠܗ ܘܒܬܘܒܝ. So، ܐܠܗܐ ܐܚܝܕ ܟܠ ܠܐܟܐ ܕܡܬܓܒܪ ܠܟܠ، ܗܘ ܕܝܕܥ ܒܢܘܢ̈ܐ، ܗܘ ܕܝܕܥ ܐܢܝ ܕܝܢܐ ܗܘܡܢ̈ܐ ܕܝܗ. So، ܐܝܟܐ ܗܘܡܙܡ ܠܗ ܒܣܘ ܡܪܢ، ܐܝܓܗ ܕܐܡܝܪܗ ܠܐ ܐܟܠܝܬܘܢ ܚܡ، ܡܘ ܒܬ ܐܟܠܝܬܘܢ، ܡܘ ܒܬ ܫܬܝܬܘܢ، ܣܒܒ ܐܠܗܐ ܝܕܥ. ܘܐܡܝܪܗ ܡܨܬܐ ܡܢ ܟܘܣܘܟܘܢ ܠܐ ܢܦܠܐ ܐܠܐ ܗܘܝܐ ܒܚܒܪܐ ܕܒܒܐ. ܝܥܢܝ ܡܥܢܝܘ، ܐܢ ܟܠܗ ܐܢܝ ܡܢܕܝܢ̈ܐ ܥܒܕܚ ܠܗܘܢ، ܐܝܕܢ ܡܚܠܚ ܠܗܘܢ، ܡܢܕܝܢ̈ܐ ܕܝܢܐ ܥܠܡܝ̈ܐ ܐܢܝ ܒܬ ܬܡܡܚ ܠܗܘܢ، ܫܡܫܐ، ܐܝܟ ܕܝܠܗ ܒܛܠܒܐ ܚܘܟܡܐ. ܐܢܝ ܓܪܓ ܥܒܕܬ ܠܗܘܢ ܡܢ ܬܠܬܐ ܡܪ̈ܥܐ، ܫܡܫܐ، ܝܥܢܝ ܬܠܬ virus ܓܪܓ ܥܒܕܬ ܠܗܘܢ. ܕܥܪܬ ܒܚܠܛ ܐܝܕܘܟ ܣܒܒ ܠܐ ܝܕܥܬ ܒܬ ܡܢ ܒܩܝܬܐ، ܡܢ ܒܫܩܠܐ ܝܗܒܠܗ. ܐܢܝ ܒܬ ܥܒܕܚ ܠܗܘܢ ܐܚܢܢ. ܬܗܘܚ ܗܫܝܪ. ܒܣ ܠܐ ܝܠܗ ܡܥܢܝܘ ܡܢܕܝܢ̈ܐ ܕܥܠܡܝ̈ܐ ܡܣܩܢ ܒܪܫ ܡܢܕܝܢ̈ܐ ܕܡܪܝܐ ܐܠܗܐ، ܒܬ ܐܡܪܢ ܐܢܐ ܦܪܩܢ ܓܢܝ، ܘܐܢܐ ܒܣ ܡܢ ܓܢܝ، ܣܒܒ ܐܢܝ ܕܚܫܝܒܐ ܪܒܐ ܡܘܣܚܪܗ ܒܕܐܘܐ ܡܪܥܐ، ܘܐܢܝ ܕܡܘܣܚܪܗ ܟܠܗ ܢܦܠܗ ܒܝܗ. So، ܐܝܢܐ ܐܚܢܢ ܗܝܡܢܘܬܐ ܡܚܝܚ ܡܪܢ، ܗܘ ܕܢܛܪ، ܕܡܬܓܒܪ، ܐܚܢܢ ܡܚܨܢ ܒܡܪܢ. ܐܝܓܗ ܕܝܘܚ ܒܚܫܐ ܐܚܢܢ ܠܥܘܡܪܐ، ܫܡܫܐ، ܒܫܩܠܐ ܡܢ ܟܣܐ ܝܢ ܦܝܠܣܐ، ܐܢܐ ܠܐ ܓܫܩܢ ܐܚܪܢܐ ܩܫܐ ܝܠܗ ܝܗܒܠܗ. ܐܢܐ ܚܙܢ ܒܗܝܡܢܘܬܐ ܫܪܝܪܬܐ ܕܡܪܢ ܗܕܝܪܐ ܝܠܗ ܓܘ ܛܝܦܐ ܐܝܟ ܕܝܗܘܐ ܡܢ ܬܠܡܝ̈ܕܐ، ܗܕܟ ܩܨܝܠܗ ܝܗܒܠܗ ܝܠܗ، ܗܪ ܗܕܟ ܝܠܗ. ܗܘ ܕܠܐ ܗܡܢ ܐܝܐ، ܐܝܐ ܒܟܐܦܐ ܝܠܗ. ܐܝܬܠܘܟ ܒܨܝܪܘܬܐ ܕܗܝܡܢܘܬܐ، ܐܝܬܠܘܟ ܫܟܘܬܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܚܕ ܡܢܕܝ ܒܘܬ ܦܓܪܐ ܘܕܡܐ، ܫܡܫܐ، ܚܙܝܐ ܝܘܬ ܓܘ ܩܘܪ̈ܢܬܝܐ 11 ܒܐܡܪܐ ܝܠܗ، ܩܐ ܕܐܢܝ ܕܠܐ ܦܪܫܝ ܡܘ ܝܢܐ ܒܫܩܠܐ. ܕܘܙ، ܗܐ. ܐܝܓܗ ܠܐ ܝܢܐ ܦܪܫܐ ܦܓܪܐ ܕܡܪܢ ܡܢ ܒܣܡܐ ܓܢܘܟ، ܠܐ ܝܢܐ ܦܪܫܐ ܦܓܪܐ ܕܡܪܢ ܡܢ ܡܢܕܝ ܕܥܠܡܐ. ܐܢ ܝܬ ܐܢܬ ܒܚܫܒܐ ܒܫܩܠܐ ܕܠܚܡܐ ܘܚܡܪܐ ܐܝܟ ܕܝܠܗ ܟܣ ܦܪܣܒܝܬܪܝܐ ܘܐܘܢܓܠܝܐ ܕܝܗܒܝ ܠܗܘܢ ܩܐܠܗ ܓܘ ܟܣܐ ܙܥܘܪܐ ܩܕ ܚܛܐ ܠܐ ܛܦܐ ܡܢ ܕܗܘ ܐܚܪܢܐ. ܐܚܢܢ ܠܝܬ ܠܢ ܫܘܠܐ ܒܕܐܢܝ ܬܘܕܝܬ̈ܐ ܕܝܢܐ ܣܦܝܩܐ ܡܢ ܗܝܡܢܘܬܐ، ܕܡܟܪܙܝ ܚܫܒܝ ܗܝܡܢܘܬܐ ܝܢܐ، ܒܬ ܡܓܕ ܣܦܝܩܐ ܝܢܐ ܡܢ ܗܝܡܢܘܬܐ. ܒܬ ܗܕܐ ܒܐܡܪܐ ܝܠܗ ܠܐ ܝܢܐ ܦܪܫܐ ܘܒܙܝܕܐ ܝܢܐ ܡܪܥܐ ܓܘܗ، ܒܙܝܕܐ ܝܢܐ ܡܪܥܐ. ܐܚܢܢ ܐܝܟ ܕܡܪܢ ܣܘܦܝܐ ܠܗ. ܡܪܢ ܝܗܒܠܗ ܟܣܐ ܘܝܗܒܠܗ ܦܝܠܣܐ، which is ܝܗܒܠܗ ܦܓܪܐ ܕܝܗ ܘܝܗܒܠܗ ܕܡܐ ܕܝܗ. ܘܟܠ ܚܕ ܩܡ ܝܗܒܠ ܠܗ ܒܚܕ ܓܒܐ، ܠܐ ܚܒܝܛܐ ܝܠܗ، ܘܠܐ ܝܗܒܠܗ ܐܚܟܝ ܦܓܪܐ ܒܓܢܗ ܕܠܐ ܕܡܐ. So ܟܠ ܚܕ ܩܡ ܝܗܒܠܗ ܩܡܘ؟ ܦܓܪܐ ܡܢ ܦܓܪܝ، ܩܕ ܗܘܚ ܦܓܪܐ ܡܢ ܦܓܪܐ ܐܡܝܪܗ. ܘܕܡܐ ܡܢ ܕܡܐ، ܘܪܘܚܐ ܡܢ ܪܘܚܐ. ܩܡܘ؟ ܣܒܒ ܐܝܓܗ ܕܝܘܚ ܒܥܡܕܐ ܒܫܩܠܚ ܪܘܚܐ ܕܩܘܕܫܐ، ܫܪܝܟܘܬܐ ܕܪܘܚܐ ܕܩܘܕܫܐ ܒܩܒܘܠܐ ܝܘܚ. So ܐܚܪܢܐ ܡܢ ܡܘܕܝ ܝܘܬ ܒܙܕܥܐ ܒܪܢܫܐ؟ ܒܙܕܥܐ ܝܘܬ ܠܐ ܦܠܛܬ ܡܢ ܕܐܗܐ ܥܠܡܐ، ܐܣܝܪܐ ܕܐܗܐ ܥܠܡܐ. ܗܘ ܡܢܕܝ ܙܐ ܒܘܫ ܡܦܫܡܢܐ ܝܠܗ ܪܒܐ ܢܘܓܝܢ. ܫܡܝܥܐ ܠܢ ܘܩܘܡ ܠܗ ܓܘ ܚܕܟܡܐ ܡܪܥܝܬ̈ܐ، ܥܠܬܐ ܕܦܫܡܬܐ ܝܠܗ، ܩܕ ܐܘܦ ܫܠܡܐ ܕܡܨܠܘܝܐ ܝܠܗ ܟܗܢܐ، ܟܗܢܐ ܐܝܡܢ ܕܫܠܡܐ ܝܫܩܠ ܠܗ ܡܚܝ ܠܗ ܐܝܕܗ ܥܠ ܡܕܒܚܐ، ܥܠ ܟܣܐ، ܥܠ ܦܝܠܣܐ، ܫܠܡܐ ܕܡܫܝܚܐ ܝܠܗ. ܘܫܡܫܐ ܝܐܡܪ، ܗܒܠܘܢ ܫܠܡܐ ܚܕ ܩܐ ܕܗܘ ܐܚܪܢܐ ܒܚܘܒܐ ܕܡܫܝܚܐ. ܐܝܬ ܚܕܟܡܐ ܐܘܦ ܫܠܡܐ ܠܐ ܝܢܐ ܒܫܩܠܐ. ܥܙܝܙܝ، ܐܘܐ ܫܠܡܐ ܕܡܫܝܚܐ ܝܠܗ. ܐܢ ܡܪܥܐ ܒܬܦܩܐ ܝܠܗ ܒܝܘܟ، ܗܡܘܢܐ ܝܘܬ ܡܪܥܐ، ܚܣ ܠܝ، ܚܣ ܠܝ، ܚܣ ܠܝ، ܒܬ ܬܦܩ ܐܘܦ ܒܡܪܐ ܕܫܠܡܐ؟ ܩܕ ܒܙܕܥܐ ܝܘܬ ܐܘܦ ܫܠܡܐ ܫܩܠܬ ܠܗ ܡܢ ܕܗܘ ܕܦܢܘܟ ܝܠܗ، ܠܐ ܫܠܡܐ ܕܡܫܝܚܐ ܝܠܗ. ܐܢ ܚܕ ܗܕܟ ܫܟܘܬܘܟ ܝܠܗ ܩܕ ܐܢܐ ܫܠܡܐ ܕܡܫܝܚܐ ܠܐ ܫܩܠܢ ܡܢ ܕܐܘܐ ܐܢܫܐ ܕܠܐ ܛܦܢ ܡܪܥܐ، ܒܣ ܩܡܘܕܝ ܝܬܝܒܐ ܓܘ ܥܘܡܪܐ؟ ܝܢ ܨܠܝܒܐ ܠܐ ܝܢܐ ܒܢܫܩܐ ܚܕܟܡܐ؟ ܐܝܐ ܫܡܥܬ ܕܟܪ ܕܪܝܫܐ ܗܘܐ ܠܢ، ܐܝܐ ܢܫܩܬܐ ܕܨܠܝܒܐ ܘܡܢܕܝܢ̈ܐ ܐܚܪ̈ܢܐ ܗܠܒܬ. ܠܐ ܝܢܐ ܒܢܫܩܐ ܨܠܝܒܐ، ممكن ܚܕ ܕܢܐ ܐܝܬ ܠܗ ܡܪܥܐ ܢܫܝܩܐ ܝܠܗ ܨܠܝܒܐ. ܥܙܝܙܝ، ܐܢ ܗܠ ܕܗܝ درجة ܗܝܡܢܘܬܘܟ ܝܠܗ ܙܐ ܨܠܝܒܐ ܠܐ ܢܫܩܢ ܛܦܢ ܡܪܥܐ، ܒܣ ܐܢܐ ܩܡܘ ܐܬܝܐ ܠܥܘܡܪܐ ܨܠܝܒܐ ܠܐ ܢܫܩܢ، ܫܠܡܐ ܠܐ ܢܫܩܢ، ܘܩܘܪܒܢܐ ܠܐ ܫܩܠܢ، ܘܩܘܪܒܢܐ ܠܐ ܫܩܠܢ، ܘܟܣܐ ܠܐ ܢܣܒܢ ܡܢܗ. ܒܣ ܩܐ ܡܢܝ ܐܬܝܐ؟ ܐܘ، ܠܐ، ܫܡܫܐ، ܕܐܬܝ ܚܕ ܒܬ ܐܡܪܘܟ، no، ܐܚܢܢ ܟܬܝܒܐ ܝܠܗ ܓܘ ܟܬܒܐ ܐܝܟ ܕܩܪܝܐ ܠܢ ܪܒܐ ܘarticle ܡܨܠܘܝܐ ܝܢܐ ܘܟܬܝܒ̈ܬܐ ܘcomments. ܐܚܢܢ ܟܬܝܒܐ ܝܠܗ ܠܐ ܓܪܒܬ ܠܡܪܝܐ ܐܠܗܘܟ. ܟܠܝ ܚܕ دقيقة. ܡܘ ܝܠܗ ܡܥܢܝܐ ܕܠܐ ܓܪܒܬ ܠܡܪܝܐ ܐܠܗܘܟ ܘܕܐܟܝ ܕܦܪܡܘܝܗ؟ ܫܡܫܐ. ܐܝܓܗ ܕܝܢܐ ܒܐܡܪܐ، ܠܐ ܟܬܝܒܐ ܝܠܗ ܠܐ ܓܪܒܬ ܠܡܪܝܐ ܐܠܗܘܟ، ܝܥܢܝ ܐܢܐ ܒܚܙܝܐ ܕܘܝ ܕܡܪܥܐ، ܕܐܟܝ ܐܬܝܢ ܫܩܠܢ ܡܢ ܟܣܗ ܕܘܝ ܕܡܪܥܐ؟ ܠܐ ܟܬܝܒܐ ܠܐ ܓܪܒܬ ܠܡܪܝܐ ܐܠܗܘܟ، ܣܒܒ ܒܠܟܐ ܫܬܢ ܡܢ ܟܣܗ ܡܝܬܢ. ܚܕ دقيقة، ܓܪܒܬ ܠܡܪܝܐ ܐܠܗܘܟ ܕܐܟܝ؟ ܡܢ ܟܣܐ ܕܡܪܝܐ ܐܠܗܐ ܕܝܠܗ ܝܗܒܠܗ ܩܐܠܘܟ ܡܢ ܦܓܪܗ ܘܕܡܗ، ܒܥܝܬ ܓܪܒܬ ܠܗ؟ ܗܘ ܟܣܐ ܘܦܓܪܐ ܕܝܗܒܠ ܠܗ ܚܝ̈ܐ ܩܐ ܒܪܢܫܘܬܐ، ܐܡܝܪܗ ܡܪܢ ܐܘܦ ܗܘ ܕܡܐܬ ܒܬ ܚܝܐ ܗܘ ܕܗܡܢ ܒܝܝ. So ܐܕܝܘܡ ܝܘܡܐ ܫܬܚ ܡܢ ܟܣܐ ܘܡܝܬܚ؟ ܫܡܫܐ، ܝܕܥܬ ܐܢܬ ܥܒܝܪܢ ܐܢܐ ܓܘ ܚܝܘܬܝ، ܐܢ ܐܪܒܥ ܫܢ̈ܐ ܐܚܪ̈ܝܐ ܕܥܒܝܪܢ ܗܘܐ ܠܝ ܓܘ ܕܐܢ ܡܪܥܐ، ܓܘ ܕܗܘ ܡܪܥܐ ܕܡܘܬܐ ܕܥܒܪ ܗܘܐ ܠܢ ܓܘܗ، ܕܝܠܗ cancer، ܒܠܟܐ ܚܕܟܡܐ ܠܐ ܝܕܥܝ. ܗܠܐ ܬܙܐ ܝܢܐ ܡܚܝܐ ܐܢܐ chemo، ܫܒܘܥܐ ܩܕܡܝܐ، ܚܡܫܐ ܝܘܡܢ̈ܐ ܒܫܒܬܐ ܡܚܢ ܗܘܐ، ܘܒܬ ܚܪܬܐ ܐܬܐ ܠܝ ܠܥܘܡܪܐ ܒܥܕܢܐ ܕܝܠܕܐ ܡܠܝܐ ܥܘܡܪܐ ܐܢܫ̈ܐ. حتى ܚܣܝܘܬܐ ܐܡܝܪܗ ܩܐܠܝ ܪܒܢ ܕܐܟܝ ܒܬ ܐܬܝ، ܣܒܒ immune system ܕܝܘܟ ܨܠܝܐ ܝܠܗ. So ܚܕ ܡܢܕܝ ܫܩܠܢ ܗܘܐ ܡܪܥܢ ܗܘܐ، ܝܥܢܝ ܐܢܐ ܦܪܩܢ ܗܘܐ ܣܒܒ ܪܒܐ ܓܠܕܐ ܛܦܐ. ܐܝܢܐ ܐܡܝܪܝ ܐܢ ܐܕܝܘܡ ܝܘܡܐ ܐܬܢ ܫܩܠܢ ܡܢ ܟܣܐ ܘܦܝܠܣܐ ܘܡܝܬܢ ܒܬܪ ܗܕܟ ܘܛܦܢ ܡܪܥܐ، ܡܐ ܛܒܐ ܡܐ ܫܦܝܪ، ܣܗܕܘܬܐ ܝܠܗ، ܣܒܒ ܐܢܐ ܒܗܝܡܢܘܬܐ ܥܒܝܕܐ ܠܝ. ܠܐ ܝܘܢ ܥܒܝܕܐ ܒܫܟܘܬܐ. ܣܒܒ ܗܡܘܢܐ ܝܘܢ ܡܪܢ ܝܠܗ ܬܡܐ. ܠܝܬ ܠܝ ܫܟܘܬܐ ܒܕܐܝܐ. ܣܗܕܘܬܐ ܝܠܗ ܒܬ ܗܘܝܐ ܩܐ ܕܗܘ ܒܪܢܫܐ. ܣܒܒ ܐܢܐ ܡܟܡܘܠܢ، ܐܢܐ ܬܡܘܡܢ ܠܦܘܩܕܢܐ ܕܡܪܢ ܕܐܡܝܪܗ. ܩܨܚ ܡܪܢ، ܩܡܘ ܡܪܢ ܠܐ ܝܠܗ ܬܘܚܡܢܐ ܐܡܝܪܗ ܒܬ ܐܬܐ ܝܘܡܐ ܒܬ ܗܘܝ ܠܗܘܢ ܡܪ̈ܥܐ، ܒܬ ܗܘܝ ܠܗܘܢ ܒܠܟܐ ܫܪܥܘܛܐ، ܒܬ ܗܘܝ ܠܗܘܢ ܡܪ̈ܥܐ ܐܚܪܢܐ، ܝܐ ܗܪ ܛܘܪܚ ܓܘܗ، ܩܡܘ ܐܒܗ̈ܬܐ ܡܘܬܝ ܠܗܘܢ ܒܥܘܬܐ ܕܢܝܢܘܐ ܕܡܘܢܫܝܐ ܠܗܘܢ، ܕܝܢܐ ܕܡܘܢܫܝܐ ܠܗܘܢ. ܚܙܚ ܐܝܐ ܡܪܢ، ܩܡܘ ܡܪܢ ܠܐ ܝܕܥ ܗܘܐ ܠܗ ܒܬ ܗܘܝ ܡܪܥܐ ܘܒܫܬܝ ܗܘܐ ܟܠܗ ܡܢ ܚܕ ܟܣܐ ܘܒܢܣܠܝ ܗܘܐ ܟܠܗ ܡܢ ܚܕ ܦܓܪܐ؟ ܩܡܘ ܝܠܗ ܩܕ ܐܡܪܘܟ ܐܢܐ ܒܘܫ ܓܘܪܐ ܝܘܢ ܡܢ ܡܪܥܐ. ܐܢܐ ܒܘܫ ܓܘܪܐ ܝܘܢ ܡܢ ܡܪܥܐ ܘܡܘܬܐ ܘܣܛܢܐ. ܕܐܝ ܕܐܟܝ. So ܫܡܫܐ، ܒܬܪ ܕܐܝܐ ܒܚܙܝܐ ܝܘܬ ܐܢܝ ܫܟܝ̈ܬܐ، ܡܘ ܝܢܐ ܚܝܠܘܟ ܒܕܐܢܝ ܐܝ ܠܐ، ܠܐ، ܫܪܪܐ ܝܬܘܢ ܗܡܙܘܡܐ. ܐܢ ܩܪܚ ܓܘ ܬܫܥܝܬܐ ܕܥܕܬܐ، ܒܣܡܐ ܓܢܘܟ. ܘܬܫܥܝܬܐ ܕܒܪܢܫܘܬܐ، ܒܬ ܚܙܚ ܬܗܪ̈ܐ ܕܡܪܥܐ ܩܝܡܐ ܝܢܐ. ܒܘܫ ܚܪ ܡܢ ܕܐܘܐ. ܪܒܐ. ܒܬ ܚܙܚ ܩܝܡܐ ܝܢܐ ܒܓܘ ܕܐܢܝ ܙܒܢ̈ܐ ܡܪ̈ܥܐ، ܩܕ ܐܢܫ̈ܐ ܩܡ ܬܪܥܐ ܝܢܐ ܦܠܝ ܗܘܘ، ܝܡܝܬܝ ܗܘܘ. ܘܦܪܝܫܐܝܬ ܐܢ ܚܙܚ ܡܪܥܐ ܕܫܪܥܘܛܐ. ܒܣܡܐ ܓܢܘܟ. طاعون ܩܪܚ ܠܗ، ܡܪܥܐ ܟܘܡܐ. ܐܝܢܐ ܥܕܬܐ ܒܡܕܒܪܢܗ ܘܒܒܢܘܢܗ ܟܠܝܐ ܝܢܐ ܩܘܝܐ ܓܘ ܗܝܡܢܘܬܐ ܕܪܩܘܒܠ ܕܐܢܐ ܡܪ̈ܥܐ، ܡܨܘܠܝܐ ܝܢܐ ܒܠܒܐ ܒܪܬܚܐ ܠܐܠܗܐ ܘܦܝܫܐ ܝܢܐ ܦܨܝܐ. ܩܡܘܕܝ؟ ܐܢ ܒܩܪܚ ܩܡܘ، ܣܒܒ ܗܝܡܢܘܬܐ ܩܘܝܬܐ ܝܗܘܐ، ܠܝܬ ܗܘܐ ܓܘܗ ܫܟܘܬܐ. ܫܟܘܬܐ ܓܘ ܗܝܡܢܘܬܐ ܠܝܬ ܗܘܐ. ܡܘܚܒ̈ܝ، ܕܡܐ ܩܕܝܫܐ ܕܡܪܢ ܟܐ ܡܩܕܫ ܠܗ ܠܟܣܐ ܘܟܐ ܡܕܟܝ ܠܗ. ܐܢ ܚܕ ܐܢܫܐ ܡܪܥܐ ܒܢܣܒܐ ܝܠܗ ܡܢ ܟܣܐ، ܠܐ ܚܫܒܝܬܘܢ ܐܘ ܐܢܫܐ ܡܟܦܠܘܢܐ ܝܠܗ ܠܟܣܐ. ܐܢܐ ܒܥܝܢ ܐܡܪܢ ܚܕ ܚܩܝܬ ܟܪܝܬܐ ܫܡܝܥܘܢ ܡܢ ܐܒܗ̈ܬܝ. ܚܕ ܦܪܨܘܦܐ ܕܒܝܩܐ ܗܘܐ ܪܩܝ ܡܢ ܚܕ ܟܗܢܐ ܠܥܘܡܪܐ ܠܐ ܝܙܠ ܗܘܐ. ܝܡܪܝ ܗܘܘ ܩܐܠܗ ܩܡܘ ܠܐ ܕܚܫܐ ܠܥܘܡܪܐ؟ ܝܡܪ ܗܘܐ ܦܠܢ ܟܗܢܐ ܗܕܟܐ ܝܠܗ، ܐܢܐ ܠܐ ܐܙܠܢ. ܡܠܐܟܐ ܐܬܐ ܠܗ ܠܚܠܡܐ. ܐܡܝܪܗ ܩܐܠܗ ܐܕܝܘܡ ܐܢ ܠܐ ܐܙܠܬ ܠܥܘܡܪܐ ܓܢܘܟ ܒܫܩܠܢܗ. ܠܐ ܚܫ ܠܗ. ܓܗܐ ܬܪܝ ܩܘܡ ܠܗ ܡܢܕܪܫ ܠܐ ܚܫ ܠܗ. ܓܗܐ ܬܠܬܐ ܡܠܐܟܐ ܐܡܝܪܗ ܐܕܝܘܡ ܓܗܐ ܬܠܬܐ ܝܠܗ، ܓܢܘܟ ܬܡܡ ܒܫܩܠܢܗ. ܐܢ ܠܐ ܐܙܠܬ، ܐܚܟܝ ܚܘܫ ܟܠܝ، ܚܙܝ، ܐܠܗܐ ܒܡܚܙܐ ܠܘܟ ܡܘ ܒܚܙܬ. ܐܗܐ ܦܪܨܘܦܐ ܚܫ ܠܗ، ܛܘܫܝܐ ܠܗ ܓܢܗ ܠܚܕ ܕܘܟܐ، ܚܙܐ ܠܗ، ܐܝܢܐ ܟܗܢܐ ܕܗܘ ܥܘܡܪܐ ܐܝܡܢ ܕܒܐܬܝܐ ܝܗܘܐ ܠܥܒܪܐ، ܩܕܡܬܐ ܝܣܪܝ ܗܘܘ ܫܫܬܐ ܠܪܫܝܗ ܐܡܪܚ ܠܗ. ܚܙܐ ܠܗ ܡܢ ܩܕܡ ܥܒܪ ܗܘ ܟܗܢܐ ܠܥܘܡܪܐ، ܗܝ ܫܫܬܐ ܫܪܝ ܠܗ ܡܢ ܪܫܗ ܐܝܟ ܚܘܘܐ، ܨܠܐ ܠܗ، ܚܫ ܠܗ ܠܒܕܪ. ܗܘ ܟܗܢܐ ܥܒܪܗ ܓܘ ܥܘܡܪܐ. ܒܬܪ ܦܪܩ ܠܗ، ܗܘ ܟܗܢܐ ܦܠܛ ܠܗ، ܗܘ ܚܘܘܐ ܡܢܕܪܫ ܣܩ ܠܗ، ܚܘܪܕܝ ܠܗ ܐܝܟ ܫܫܬܐ. ܡܠܐܟܐ ܐܡܝܪܗ ܚܙܝ، ܠܝܬ ܠܘܟ ܫܘܠܐ، ܐܝܡܢ ܕܥܒܪܬ ܠܥܘܡܪܐ، ܚܛܝܬܐ ܘܒܝܫܘܬܐ ܓܘ ܥܘܡܪܐ ܠܐ ܥܒܪܐ. So ܐܚܢܢ ܡܢ ܕܐܗܐ ܡܘܕܝ ܝܘܚ ܒܝܠܦܐ؟ ܒܝܠܦܐ ܝܘܚ ܡܪ̈ܥܐ ܘܚܛܝܬ̈ܐ ܘܒܝܫܘܝܬ̈ܐ ܓܘ ܒܝܬܐ ܕܐܠܗܐ ܠܐ ܥܒܪܝ. ܣܒܒ ܒܝܬܐ ܕܐܠܗܐ ܒܝܬܐ ܡܩܘܕܫܐ ܝܠܗ. ܫܒܘܩ ܡܢܕܝ ܝܠܗ ܒܪܢܫܐ ܓܘܗ ܒܥܡܪܐ، ܡܠܐܟ̈ܐ ܗܘܝ ܒܥܡܪܐ ܬܡܐ. ܡܠܐܟ̈ܐ ܓܘ ܡܕܒܚܐ ܝܢܐ. ܡܘܚܒ̈ܝ، ܟܪ̈ܘܒܐ ܘܣܪ̈ܦܐ ܘܪܒܝ ܡܠܐܟ̈ܐ. ܟܠܝܐ ܝܢܐ ܩܡ ܡܕܒܚܐ، ܚܘܪܕܝܐ ܠܦܓܪܐ ܕܡܪܢ. ܫܡܫܐ، ܐܕܝܐ ܐܝܐ ܨܦܝܝ ܝܠܗ، ܟܪܘܒܐ ܘܣܪܦܐ ܘܪܒܝ ܡܠܐܟܝ. ܡܪܢ ܡܘ ܐܡܝܪܗ ܐܝܓܗ ܕܓܡܥܝ ܬܪܝ ܝܢ ܬܠܬܐ ܒܫܡܝ، ܡܘ؟ ܐܢܐ ܬܡܐ ܝܘܢ ܒܚܘܒܐ. So ܐܝܓܗ ܕܝܠܗ ܒܓܡܥܐ ܝܢܐ ܚܕ 10 ܓܢܬ̈ܐ، ܐܡܪܚ ܐܕܝܘܡ ܝܘܡܐ ܛܠܒܐ ܝܢܐ 10 ܓܢܬ̈ܐ ܬܡܐ. ܩܡܘ ܡܪܢ ܠܐ ܝܠܗ ܗܕܝܪܐ ܬܡܐ؟ ܡܪܢ ܠܐ ܝܠܗ ܒܝܕܥܝܐ ܥܝܩܘܝܬ̈ܐ ܕܛܝܦܐ ܡܘܕܝ ܝܠܗ، ܡܘ ܝܢܐ ܣܢܝܩܘܝܬ̈ܐ؟ ܐܝܢܐ ܡܪܢ ܠܐܟܐ ܒܫܒܩܘܗ ܝܠܗ ܐܗܐ ܡܢܕܝ ܬܡܡ. ܡܢܕܝ ܩܕܡܝܐ ܟܬܒܐ ܩܕ ܣܚܣܐ ܗܝܡܢܘܬܘܟ، ܩܕ ܚܕܟܡܐ ܪܫܐ ܕܕܝܪܬ ܠܟܣܠܗ، ܒܠܟܐ ܬܘܒܬ ܘܕܝܪܬ ܡܢ ܦܘܠܚܢܢܘܟ، ܒܠܟܐ ܒܘܫ ܩܪܒܢܬ ܘܫܪܬ ܦܠܚܐ ܦܘܠܚܢܢ̈ܐ ܨܦܝܝ ܩܕܡܐ، ܒܩܪܝܐ ܐܢܫ̈ܐ ܠܗܝܡܢܘܬܐ. ܕܐܝ ܕܐܟܝ. So ܐܢܝ ܡܢܕܝܢ̈ܐ ܫܡܫܐ ܐܚܢܢ ܗܡܢܚ ܠܗܘܢ، ܡܪܢ ܗܕܝܪܐ ܝܠܗ ܬܡܐ، ܘܐܝܟܐ ܕܬܘܚ، ܐܘܦ ܐܢ ܚܕ ܝܘܡܐ ܕܒܝܪܐ ܠܗ ܥܘܡܪܢܢ ܚܘܟܡܐ ܩܡ ܕܒܪ ܠܗ، ܟܬܒܐ ܩܡ ܕܒܪ ܠܗ، because ܕܥܒܕܝ ܚܕ call ܐܠܗ، ܐܚܢܢ ܒܬܘܢܐ ܡܚܕܪܚ ܠܗܘܢ ܥܕܬ̈ܐ. So ܐܝܟ ܕܝܠܗ. So ܐܝ ܒܕܐܝܐ ܡܢܕܝ ܠܝܬ ܠܢ ܫܡܫܐ ܫܟܘܬܐ ܕܝܗ. ܐܚܢܢ ܟܕ ܗܡܙܘܡܚ ܓܘܢܐܝܬ ܟܠܗ، ܒܥܝܢ ܡܕܟܪܢ ܚܕ ܡܢܕܝ ܙܐ، ܐܝܩܪܢ ܩܐ ܟܠܗ ܥܕܬ̈ܐ، ܩܐ ܟܠܗ ܡܗܘܡܢ̈ܐ. ܚܕܟܡܐ ܡܦܫܡܢܬܐ ܝܠܗ، ܐܘܦ ܡܝ̈ܐ ܡܒܘܪܟܐ ܕܡܬܝ ܠܗܘܢ ܩܐ ܥܒܪܐ ܐܢܫ̈ܐ، ܫܩܝܠܐ ܠܗܘܢ، ܒܘܛܠܐ ܠܗܘܢ. ܐܝܢܐ ܐܚܢܢ ܝܕܥܚ، ܘܗܠ ܐܕܝܘܡ ܝܘܡܐ، ܐܒܗܬܢ ܒܡܝ̈ܐ ܡܒܘܪܟܐ ܒܣܡܝ ܗܘܘ ܐܢܫ̈ܐ. ܒܡܝ̈ܐ ܡܒܘܪܟܐ ܦܠܛܝ ܗܘܘ ܫܐܕ̈ܐ. ܩܪܝ ܠܗ ܬܫܥܝܬܐ ܕܝܘܣܦ ܒܘܣܢܝܐ، ܫܡܫܐ، ܩܡ ܕܚܫܚ ܘܐܢ ܐܒܗܬܐ ܕܝܢܐ ܓܘܗ. ܒܚܙܝܬ ܠܗܘܢ ܐܝ ܡܦܠܚܝ ܗܘܘ ܕܝܪܝܐ ܕܥܕܬܐ، ܐܝ ܡܦܠܚܝ ܗܘܘ ܨܠܝܒܐ ܘܡܝ̈ܐ ܡܒܘܪܟܐ. ܩܐ ܒܣܡܝ ܗܘܘ ܡܪ̈ܥܐ. ܐܕܝܘܡ ܝܘܡܐ ܡܝ̈ܐ ܡܒܘܪܟܐ ܒܪܘܟܐ ܝܢܐ ܒܬܘ̈ܬܢ. ܐܕܝܘܡ ܡܝ̈ܐ ܡܒܘܪܟܐ ܒܣܘܡܐ ܝܢܐ ܡܪ̈ܥܐ. ܒܣ يا رب، ܗܠ ܕܗܝ درجة ܫܟܘܬܐ ܓܘ ܠܒܐ ܕܒܪܢܫܐ ܥܒܪܐ ܝܠܗ، ܩܕ ܐܢ ܚܕ ܐܢܫܐ ܡܪܥܢܐ ܦܫܛ ܐܝܕܗ، ܐܢܐ ܗܡܢܢ ܐܢ ܚܕ ܐܢܫܐ ܡܪܥܢܐ ܦܫܛ ܠܗ ܐܝܕܗ ܓܘ ܡܝ̈ܐ ܡܒܘܪܟܐ ܒܣܡ. ܠܐ ܡܟܦܠܢ ܡܝ̈ܐ ܡܒܘܪܟܐ. ܗܘ ܐܢܫܐ ܒܣܡ. ܒܣ ܐܢܐ ܫܩܠܢ ܠܗܘܢ ܡܝ̈ܐ ܩܕ ܚܕ ܐܢܫܐ ܡܪܥܢܐ ܠܐ ܡܚܐ ܐܝܕܗ، virus ܫܪܐ ܓܘ ܡܝ̈ܐ، ܒܬ ܐܬܐ ܚܕ ܐܢܫܐ ܨܚ ܡܚܐ ܐܝܕܗ ܒܬ ܛܦܐ ܡܪܥܐ، ܟܕ ܐܢܐ ܡܝ̈ܐ ܡܒܘܪܟܐ. ܐܢ ܚܕ ܦܪܨܘܦܐ ܐܡܪ ܩܐܠܝ ܗܐ ܐܘܐ ܡܢܕܝ ܒܬ ܗܘܐ، ܐܢܐ ܒܬ ܐܡܪܢ، ܦܫܡܢ ܐܡܪܢܘܟ، ܗܝܡܢܘܬܘܟ ܥܠ ܚܝܙܐ ܝܠܗ ܒܢܝܬܐ. ܫܡܫܐ، ܒܬ ܐܬܐ ܚܕ ܒܬ ܐܡܪܘܟ، ܐܝܟ ܕܝܢ ܗܘ ܝܘܡܐ ܒܩܪܝܐ ܝܢ comments ܚܕ ܐܢܐ ܐܡܪܐ، ܐܚܪܢܐ ܐܝܬ ܗܝܡܢܘܬܐ ܒܝܕܥܬܐ ܘܥܩܠܕܪܘܬܐ، ܘܐܝܬ ܗܝܡܢܘܬܐ، ܐܝܢ ܗܝܡܢܘܬܐ ܝܠܗ ܕܢܙܢܘܬܐ. ܒܩܪܝܐ ܝܠܗ ܩܐ ܗܝܡܢܘܬܐ ܕܝܣ ܫܩܠܚ ܦܓܪܐ ܘܕܡܐ ܕܡܪܢ، ܡܦܫܡܢܬܐ ܝܠܗ ܕܚܕ ܗܕܟܐ ܕܝܢܐ ܝܗܒܐ ܚܕ ܝܗܒܐ ܕܝܘܠܦܢܐ ܡܫܝܚܝܐ ܙܐ ܒܪܝܫܗ. ܒܩܪܝܐ ܝܠܗ ܐܝܐ ܗܝܡܢܘܬܐ ܕܢܙܢܐ ܘܕܐܬܐ ܫܩܠ ܡܢ ܟܣܐ. ܠܐ ܝܠܗ، ܐܚܢܢ ܠܐ ܗܡܙܘܡܐ، ܐܚܢܢ ܠܐ ܕܠܐ ܗܘܚ ܗܫܝܪ ܘܠܐ ܐܟܠܚ ܐܝܕܢ ܒܬ ܐܬܚ ܐܝܟ ܣܡܝܐ ܒܬ ܥܒܪܚ ܓܘܗ. ܐܚܢܢ ܠܐ ܝܘܚ ܒܐܡܪܐ. ܟܠ ܡܢܕܝ ܕܝܠܗ ܒܛܠܒܐ ܚܘܟܡܐ، ܟܠ ܡܢܕܝ ܕܝܠܗ ܒܛܠܒܐ ܡܕܒܪܢܐ ܝܢ ܪܥܝܐ ܕܥܕܬܐ ܦܝܫܐ ܬܘܡܡܐ. ܚܘܟܡܐ ܠܐ ܝܠܗ ܒܐܡܪܐ ܠܐ ܢܣܒܝܬܘܢ ܡܢ ܟܣܐ. ܠܐ ܝܢܐ ܛܠܝܒܐ ܗܕܟܐ ܡܢܕܝ. ܠܐ ܝܠܗ ܒܐܡܪܐ ܠܐ ܫܩܠܝܬܘܢ ܫܠܡܐ ܓܘ ܥܘܡܪܐ. ܫܡܫܐ، ܗܕܝܐ ܒܬܪ ܕܐܝܐ ܟܠܗ، ܗܝܡܢܘܬܐ ܕܝܕܥܬܐ ܕܐܘܢ ܒܥܝ ܦܪܡܝ ܠܗ، ܗܝܡܢܘܬܐ ܕܝܕܥܬܐ ܒܥܩܠܕܪܘܬܐ ܕܥܠܡܐ ܕܫܩܝܠܗ ܚܕ ܬܪܝ certificate ܟܬܒܝ ܐܬܝܐ ܕܦܝܠܣܘܦܐ ܒܗܡܙܡܬܘܟ. ܕܐܟܝ ܕܝ ܡܦܫܡܢܬܐ ܝܠܗ، ܒܐܡܪܐ ܝܠܗ ܐܚܪܢܐ ܐܝܐ إيمان عن جهل ܝܠܗ ܐܘܐ، ܘܐܝܬ إيمان عن علم، إيمان عن جهل. إيمان عن جهل ܡܘܕܝ ܝܠܗ؟ ܐܝܐ جهل ܕܒܚܫܒܐ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܘܥܒܝܕܐ ܠܗ ܡܪܝܐ ܐܠܗܐ ܣܟܠܐ، ܚܟܝܡܐ ܘܥܩܠܕܪܐ ܕܐܗܐ ܥܠܡܐ، ܩܕ ܡܢܟܦ ܠܕܐܢܝ ܕܝܢܐ ܥܩܠܕܪ̈ܐ ܐܝܟ ܕܝܘܟ. ܕܒܚܫܒܐ ܝܘܬ ܥܩܠܕܪ. ܫܩܝܠܐ ܚܕ certificate ܕܦܠܣܦܐ ܒܪܫ ܐܢܫ̈ܐ ܘܡܪܬ ܫܟܘܬܐ. ܐܚܢܢ ܠܐ ܝܘܚ ܒܐܡܪܐ ܠܐ ܐܟܠܬ ܐܝܕܘܟ ܐܝܟ ܕܐܡܪܢ ܫܡܫܐ ܠܘ. ܐܢܝ ܡܢܕܝܢ̈ܐ ܒܬ ܥܒܕܬ ܠܗܘܢ ܒܥܝܬ ܠܐ ܒܥܝܬ، ܐܝܢܐ ܚܕ part of ܚܝܘܬܐ. ܒܣ ܐܢܐ ܡܟܠܢ ܠܗ ܦܓܪܐ ܘܕܡܐ ܕܡܪܢ، ܠܐ ܐܬܢ ܫܩܠܢ، لأنه ܒܠܟܐ ܒܛܦܢ ܡܢ ܐܝܐ. ܟܠܝ ܚܕ ܕܩܝܩܐ ܫܡܫܐ، ܗܕܝܐ ܐܢܝ ܟܡܐ ܫܢ̈ܐ ܫܡܫܐ، ܐܠܗܐ ܝܗܒܠܘܟ ܝܪܝܟܘܬ ܚܝ̈ܐ. ܐܢܐ 40 ܫܢ̈ܐ. 40 ܫܢ̈ܐ ܐܢܬ ܥܒܕܬ ܚܠܡܬ، ܝܥܢܝ ܓܘ ܕܐܢܝ 40 ܫܢ̈ܐ ܗܝܟ ܝܘܡܐ ܠܐ ܝܠܗ ܗܘܝܐ ܚܕ virus، ܚܕ ܡܪܥܐ، ܐܢܫ̈ܐ ܗܪ ܗܘܝܐ ܝܠܗ ܚܕ ܐܢܐ ܓܘ ܥܘܡܪܐ ܗܘܝܐ ܡܪܥܐ، ܚܙܚ ܠܐ ܝܘܚ ܫܡܝܥܐ. ܐܝܢܐ ܠܐ ܝܘܚ ܫܡܝܥܐ ܗܝܟ ܚܕ، ܠܐ ܝܘܚ ܫܡܝܥܐ ܟܠܗ. ܐܢܝ ܕܡܪܥܝ ܡܢܝ ܝܢܐ ܫܡܫܐ، ܐܢܐ ܐܡܪܢܘܟ ܡܢܝ ܡܪܥܝ. ܐܢ ܙܒܘܢ̈ܐ ܕܗܝܡܢܘܬܐ. ܒܣ ܡܓܢܘܟ، ܐܢܝ ܡܪܥܝ. ܐܢܝ ܡܪܥܝ ܠܐ ܡܣܒܒ ܡܪܥܝ virus. ܐܢܝ ܡܪܥܝ ܡܪܢ ܛܠܡ ܠܗܘܢ ܡܢ ܙܒܘܢܘܬܐ ܕܗܝܡܢܘܬܐ. ܡܪܝ، ܡܘ ܝܠܗ ܒܐܡܪܐ ܡܪܝ ܦܘܠܘܣ؟ ܒܐܡܪܐ ܝܠܗ ܡܢ ܗܕܟܐ ܐܝܬ ܓܘܘܟ ܪܒܐ ܒܫܟܘܬܐ، ܒܙܒܘܢܘܬܐ ܘܒܡܪܥܐ ܘܫܢܘܝܐ ܝܢܐ، ܝܢ ܒܡܝܬܐ ܝܢܐ. ܩܡܘ؟ ܒܐܡܪܐ ܣܒܒ ܠܐ ܝܢܐ ܦܪܫܐ ܡܢܕܝ ܕܝܢܐ ܒܫܩܠܐ. ܐܢ ܦܪܫܝ، ܐܢ ܐܢܐ ܒܚܫܒܢ ܒܗܝܡܢܘܬܐ ܕܩܒܠܢ ܦܓܪܐ ܘܕܡܐ ܕܡܪܢ، ܝܠܗ ܡܪܢ ܬܡܐ، ܕܚܘܬ ܕܡܗ ܥܡ ܕܡܝ ܕܐܟܝ ܠܝ ܡܢ ܡܪܥܐ ܦܓܪܢܝܐ ܘܪܘܚܢܝܐ ܘܓܘܢܝܐ، ܘܦܓܪܗ ܒܬ ܗܘܐ ܡܦܓܪܝ، ܐܚܪܢܐ ܐܢܐ ܒܬܪ ܗܕܟ، ܐܢܐ ܒܬܪ ܟܠ ܩܪܘܬܐ ܫܡܫܐ ܐܡܪܢ، ܟܐ ܫܩܠܚ، ܟܐ ܐܡܪܚ ܝܐ ܡܪܢ ܥܕܢܐ ܐܬܝܬܐ ܝܠܗ ܫܩܘܠ ܠܢ ܒܣ، ܦܠܛܚ ܡܢ ܕܐܗܐ ܥܠܡܐ. ܣܒܒ ܡܘ ܐܝܬ ܒܘܫ ܒܣܝܡܐ ܡܢ ܕܐܗܐ؟ ܐܢ ܝܠܗ ܡܪܐ ܕܦܓܪܐ ܬܡܐ ܡܪܢ ܓܘ ܥܘܡܪܐ ܕܝܗ، ܘܝܕܥ ܥܠܬܐ ܕܝܠܗ ܥܒܪܐ ܓܘ ܐܗܐ ܥܠܡܐ، ܘܝܗܒܝܐ ܝܠܗ ܕܪܡܢܐ ܕܚܝ̈ܐ، ܡܪܢ ܐܡܝܪܗ ܬܝܡܘܢ ܟܣܠܝ ܟܠܘܟܘܢ ܟܝܚ̈ܐ ܘܫܩܝܠ̈ܐ ܟܪ̈ܬܐ. ܗܠ ܡܪܢ ܐܡܝܪܐ ܝܠܗ ܐܢܐ ܐܚܟܝ ܩܐ ܚܛܝ̈ܐ؟ ܡܪܢ ܐܝܓܗ ܕܐܬܐ ܠܗ ܫܡܫܐ ܝܕܥܬ ܐܢܬ ܒܘܣܡ ܠܗ ܡܪܥܐ. ܥܒܪܚ ܡܬܐ ܕܦܛܪܘܣ ܕܒܩܬܐ ܗܘܐ، ܡܘܕܝ ܗܘܐ ܕܒܩܬܐ؟ ܠܐ ܝܗܘܐ ܚܡܚܡܬܐ. ܗܕܝܐ ܐܘܐ ܡܪܥܐ ܚܕ ܡܢ symptoms ܕܝܗ ܝܠܗ ܒܕܒܩܐ ܠܘܟ ܚܘܡܐ. ܝܥܢܝ ܐܡܪܚ ܠܗ، ܒܬ ܗܘܝ ܠܘܟ fever. ܕܐܝ ܕܐܟܝ؟ ܥܒܪܗ ܗܘ ܕܒܩ ܠܗ ܒܐܝܕܗ ܐܡܝܪܗ ܩܘ. ܩܡ ܡܘܢܟܣ ܠܗ ܩܐ ܡܪܥܐ. ܐܡܝܪܗ ܦܠܘܛ ܟܠܝ. ܝܥܢܝ ܡܪܢ ܩܝܡܐ ܡܘܢܟܣ ܠܗ ܩܡ ܡܟܠܝ ܠܗ. So ܐܕܝܘܡ ܝܘܡܐ ܐܬܝܘܬ ܡܪܐ ܩܐܠܝ ܐܢܬ ܒܛܦܪܬ virus corona ܡܢ ܣܒܒ ܫܬܬ ܡܢ ܟܣܐ. ܐܝܐ ܠܐ ܝܘܚ ܡܥܒܘܪܐ ܟܠ ܚܕ ܗܝܡܢܘܬܐ. ܪܒܐ ܪܚܩܐ ܝܠܗ ܡܢ ܗܝܡܢܘܬܐ. ܒܣ ܡܦܪܘܡܚ ܫܡܫܐ ܒܨܝܪܐ ܗܝܡܢܘܬܐ، ܝܠܗ ܗܝܡܢܘܬܢ ܘܡܪܢ ܦܪܘܩܐ ܕܥܠܡܐ، ܗܘ ܕܝܠܗ ܐܚܕ ܟܠ، ضابط الكل، ܕܝܠܗ ܟܠ ܡܢܕܝ ܒܐܝܕܗ، ܝܠܗ ܒܘܫ ܓܘܪܐ ܡܢ ܥܩܠܕܪܘܬܐ ܕܒܪܢܫܐ، ܐܢܝ ܕܝܢܐ ܡܥܒܘܪܐ ܫܟܘܬܐ. ܘܚܕܟܡܐ ܡܠܦܢܘܝܬ̈ܐ ܦܘܫܡܝܘ، ܚܘܫ ܬܓܒܪ ܓܢܘܟ ܚܠܠ. ܗܐ ܐܢܐ ܐܡܪܢܘܟ ܒܫܠܬ، ܚܙܝܬ ܓܢܘܟ ܡܪܝܥܐ ܬܘ ܓܘ ܒܝܬܐ. ܠܐ ܬܐ ܠܥܘܡܪܐ. ܠܐ ܬܐ ܠܥܘܡܪܐ ܩܐ ܨܦܝܘܬܐ ܕܓܢܘܟ، ܚܕܟܡܐ ܒܕܪܙܐ ܕܐܬܬ. ܕܐܝ ܕܐܟܝ. So ܐܢܐ ܡܢܕܝܢ̈ܐ ܫܡܫܐ ܐܕܝܘܡ ܝܘܡܐ ܕܝܘܚ ܒܚܙܝܐ ܘܒܩܪܝܐ ܘܒܫܡܥܐ ܘܡܙܝܘܕܐ ܝܢܐ ܫܟܘܬܐ ܘܡܙܝܘܕܐ ܝܢܐ ܙܕܘܥܬܐ. ܕܘܙ. ܐܢܐ ܥܡ ܕܐܗܐ ܗܡܙܡܬܐ، ܪܒܐ ܒܣܝܡܘܬܐ ܗܘܡܙܡ ܠܘܟܘܢ ܫܦܝܪܬܐ. ܠܐ ܡܢܫܚ. ܟܬܒܐ ܩܕܝܫܐ ܡܕܘܥܢ ܝܠܗ ܕܒܙܒܢ̈ܐ ܐܚܪ̈ܝܐ ܒܬ ܗܘܝ ܩܪ̈ܒܐ، ܝܥܢܝ ܦܠܫ̈ܐ، ܒܬ ܗܘܝ ܪܘܕܢ̈ܐ، ܝܩܕܢ̈ܐ ܕܢܘܪܐ، ܐܝܟ ܕܝܘܚ ܒܚܙܝܐ، ܒܬ ܗܘܝ ܡܪ̈ܥܐ ܘܫܪܟܐ ܕܥܝܩܘܝܬ̈ܐ. ܐܝܢܐ ܐܢܐ ܟܠܗ ܓܘܪܒܐ ܝܢܐ ܩܬܢ. ܣܒܒ ܐܕܝܘܡ ܝܘܡܐ ܐܫܟܪܐ ܝܠܗ ܒܥܝܚ ܐܡܪܚ ܠܗ، ܒܪܢܫܐ ܪܒܐ ܝܠܗ ܪܚܩܐ ܡܢ ܡܪܝܐ ܐܠܗܐ. ܒܣ ܒܗܡܙܡܬܐ ܝܠܗ ܦܝܫܬܐ ܗܝܡܢܘܬܐ. ܐܝܢܐ ܦܘܠܚܢܐ ܠܝܬ ܠܗ. So، ܟܡܐ ܒܬ ܢܦܠܚ ܓܘ ܫܟܘܝܬ̈ܐ، ܘܟܡܐ ܒܬ ܟܠܚ ܩܘܝܐ ܓܘ ܗܝܡܢܘܬܢ. ܝܥܢܝ ܐܗܐ ܡܪܥܐ ܕܗܘܐ ܠܗ ܡܚܙܘܝܐ ܝܠܗ، ܗܘ ܦܪܨܘܦܐ ܟܡܐ ܒܬ ܟܠܐ ܓܘ ܗܝܡܢܘܬܐ ܩܘܝܬܐ ܕܪܩܘܒܠ ܕܐܗܐ ܦܠܫܐ. President ܐܬܪܐ ܚܕ ܚܒܪܐ ܒܣܝܡܐ ܐܡܝܪܗ ܩܡ ܬܪܝ ܝܘܡܢ̈ܐ ܓܘ speech ܕܝܗ، ܘܗܡܘܢܐ ܝܘܢ ܫܩܝܠܗ ܝܠܗ ܡܢ ܗܡܙܡܬܐ ܕܡܠܟܐ ܕܢܝܢܘܐ، ܐܝܡܢ ܕܦܝܫܠܗ ܡܘܫܚܕܬܐ ܩܐܠܗ، ܒܬ ܓܪܩܐ ܢܝܢܘܐ. ܒܐܡܪܐ ܝܠܗ President ܐܬܪܐ، ܦܠܫܢ ܝܠܗ ܡܢ ܚܕ ܕܫܡܢ ܠܐ ܡܬܚܙܝܢܐ. ܕܘܙ ܝܠܗ. ܡܢ ܗܪ ܡܢ ܣܦܪܐ ܕܝܘܢܢ ܐܝܟ ܕܝܬ ܒܐܡܪܐ ܫܡܫܐ ܫܩܝܠܗ ܝܠܗ. ܦܠܫܢ ܝܠܗ. ܡܪܝ ܦܘܠܘܣ ܒܐܡܪܐ ܝܠܗ ܫܡܫܐ ܕܫܡܢܢ ܝܠܗ ܠܐ ܝܠܗ ܒܣܪܐ ܘܕܡܐ. ܠܐ. ܫܒܘܩ ܡܢ ܣܛܢܐ، ܫܒܘܩ ܡܢ، ܐܘܦ ܐܕܝܘܡ ܝܘܡܐ ܐܗܐ ܕܫܡܢܢ ܠܐ ܝܠܗ ܒܣܪܐ ܘܕܡܐ، ܕܐܝ ܕܐܟܝ. So، ܒܫܘܪܐ ܝܠܗ ܡܢ ܒܪܢܫܐ ܠܒܪܢܫܐ. ܒܣ ܫܡܫܐ ܐܢܬ ܝܕܥܬ، ܐܘܦ ܐܢ ܝܠܗ ܦܪܣܐ ܐܗܐ ܡܪܥܐ، ܟܠ ܐܝܬ ܠܗ ܥܕܢܐ ܦܪܩ. ܡܪܝܐ ܐܠܗܐ ܡܬܚܡ، ܐܝܟ ܕܝܠܗ ܒܐܡܪܐ ܡܠܟܐ ܫܠܝܡܘܢ، ܟܠ ܡܢܕܝ ܓܘ ܥܠܡܐ ܐܝܬ ܠܗ ܥܕܢܐ ܦܪܩ. ܗܕܝܐ ܗܝ ܡܕܝܢܬܐ ܕܝܗܘܐ ܒܘܫ ܚܪܒܐ ܓܘ China ܐܕܝܘܡ ܝܘܡܐ ܠܐ ܝܗܘܐ ܪܢܢܐ ܓܘ ܕܐܢܝ ܡܢܕܝܢ̈ܐ ܦܠܢ. ܦܪܝܩܐ ܡܢܗ ܗܘ ܡܪܥܐ. ܐܕܝܘܡ they announced ܠܝܬ ܠܗܘܢ أصلا ܐܘܦ ܚܕ ܥܕܢܐ ܐܕܝܘܡ ܛܘܦܝܐ ܝܠܗ. Which is ܝܠܗ ܚܕ ܡܢܕܝ ܛܒܐ ܕܝܗܘܐ ܠܒܐ ܕܗܘ ܡܪܥܐ. So ܐܚܘܢܘ̈ܬܝ ܠܐ ܙܕܥܝܡܘܢ، ܫܩܘܠܘܢ ܠܒܐ، ܘܚܝܡܘܢ ܚܝܘܬܘܟܘܢ طبيعي، ܐܟܠܘܢ، ܬܡܙܘܢ، ܗܘܝܡܘܢ ܗܫܝܪ ܬܘܡܘܢ ܓܘ ܒܝܬܐ، ܨܠܘܢ ܨܠܘܬܐ، ܡܛܦܘܢ ܡܙܡܘܪ̈ܐ ܓܘ ܒܝܬܐ، ܩܪܝܡܘܢ ܟܬܒܐ ܩܕܝܫܐ، ܛܦܘܢ ܚܕ ܦܘܢܕܐ، ܥܒܘܕܘܢ ܒܣܡܐ ܓܘ ܒܝܬܐ، ܘܡܚܕܪܘܢ ܒܬܘܢܘܟܘܢ ܕܗܘܐ، ܐܝܟ ܕܐܡܪܝ، ܩܠܐ ܕܫܘܒܚܐ ܘܦܘܪܩܢܐ ܒܡܫܟܢܐ ܕܙܕܝܩ̈ܐ. ܐܚܢܢ ܩܠܐ ܕܫܘܒܚܐ ܘܦܘܪܩܢܐ ܡܐܝܟܐ ܒܬ ܐܬܐ؟ 24 ساعة ܙܡܪ̈ܝܬܐ ܘܪܩܕܐ ܘܙܡܪܐ ܓܘ ܒܬܘܢܢ ܫܡܫܐ، ܩܠܐ ܕܫܘܒܚܐ ܘܦܘܪܩܢܐ ܡܐܝܟܐ ܒܬ ܐܬܐ؟ ܕܐܝ ܕܐܟܝ. ܛܘܒܐ ܕܟܠ ܒܝܬܐ، ܐܕܝܘܡ ܝܘܡܐ ܐܝܬܢ ܒܥܝܢ ܐܡܪܢ YouTube، Facebook. ܛܘܒܐ ܕܟܠ ܒܝܬܐ، ܩܝܡܬܐ ܩܝܡܬ ܗܠ ܛܘܪܐ ܕܓܘ ܫܘܝܬܘܟ، ܡܬܒ ܙܡܪ̈ܝܬܐ ܐܝܬܢ ܕܗܝܡܢܘܬܐ. ܡܙܡܘܪ̈ܐ ܡܬܒ، ܡܙܡܘܪ̈ܐ ܫܡܥ ܚܕ ܟܬܒܐ ܩܕܝܫܐ. ܬܢܬܢ ܒܝܬܘܟ، ܥܒܪܬ ܓܘ ܒܝܬܘܟ ܪܫܘܡ ܨܠܝܒܐ. ܦܠܛܬ ܡܢ ܒܝܬܘܟ ܩܐ ܚܫܐ ܦܘܠܚܢܐ ܐܙܠܬ ܠܒܙܪ، ܐܙܠܬ ܟܠ ܕܘܟܐ ܕܐܙܠܬ، ܪܫܘܡ ܨܠܝܒܐ. ܩܕ ܐܠܗܐ ܡܪܚܡ. ܠܐ ܬܘ ܓܘ ܒܝܬܐ ܘܬܘ ܓܘ ܐܛܢܒܠ ܚܫܐ ܠܫܘܠܐ ܝܢ ܒܐܘܪܚܐ ܒܓܘܓܐ، ܘܠܒܘܟ ܘܚܝܠܘܟ ܥܒܝܪܐ ܓܘ ܫܟܘܝܬ̈ܐ ܘܙܕܘܥܝܬ̈ܐ. ܦܘܠܘܣ ܫܠܝܚܐ ܚܕܐ ܗܡܙܡܬܐ ܒܣܝܡܬܐ ܐܡܝܪܗ ܩܐ ܚܕ ܐܢܫܐ ܕܐܝܬ ܠܗ ܗܝܡܢܘܬܐ ܩܘܝܬܐ. ܒܐܡܪܐ ܝܠܗ: ܡܬܒ ܣܢܘܪܬܐ ܟܘܣܝܬܐ ܥܠ ܪܫܘܟ. ܚܕ ܡܢ ܐܣܒܒ̈ܐ ܝܥܢܝ ܟܟܐ ܕܦܠܫܐ ܕܪܩܘܒܠ ܣܛܢܐ ܝܠܗ ܟܘܣܝܬܐ. ܐܝܢܝ ܕܡܘ ܝܠܗ؟ ܐܝܢܝ ܕܝܠܗ ܗܝܡܢܘܬܐ، ܫܡܫܐ ܗܡܙܘܡܐ. ܡܘܕܝ ܝܠܗ ܡܥܢܝܐ ܕܟܘܣܝܬܐ ܠܪܫܘܟ؟ ܝܥܢܝ ܗܝܡܢܘܬܐ ܩܘܝܬܐ. ܡܬܒ ܗܝܡܢܘܬܐ ܩܘܝܬܐ ܓܘ ܚܝܠܘܟ، ܩܕ ܣܛܢܐ ܠܐ ܕܪܐ ܫܟܘܬܐ ܓܘ ܪܥܝܢܘܟ. ܦܬܦܬ ܠܗ ܗܝܡܢܘܬܘܟ. ܦܘܠܘܣ ܫܠܝܚܐ ܝܠܗ ܡܠܘܦܢ. ܘܠܒܫܚ ܡܛܠܐ، ܝܥܢܝ ܩܕ ܓܪ̈ܐ ܡܩܕܢ̈ܐ ܠܐ ܩܝܬܝ ܒܦܓܪܢ ܘܡܪܚܩܝ ܠܢ ܡܢ ܗܝܡܢܘܬܐ. ܡܘܚܒ̈ܝ، ܓܪܓ ܝܕܥܝܬܘܢ ܘܓܪܓ ܟܠ ܚܕ ܝܕܥ، ܟܠ ܕܥܡܝܕܐ ܝܠܗ ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܘܡܢ ܟܗܢܐ ܕܩܘܒܠܐ ܝܠܗ ܣܝܡܝܕܐ ܫܪܝܪܐ، واجب ܝܠܗ ܕܢܣܒ ܘܩܪܒ ܡܢ ܦܓܪܐ ܘܕܡܐ ܕܡܪܢ. ܐܘܦ ܝܠ̈ܐ ܙܥܘܪ̈ܐ ܬܦܝܠܐ، ܐܒܗ̈ܬܢ ܩܕܡܬܐ ܐܝܡܢ ܣܒܝ ܗܘܘ ܠܗܘܢ ܡܢ ܟܣܐ، ܐܚܟܝ ܟܕ ܡܠܘܐܐ ܕܚܡܪܐ ܝܠܗ، ܩܕ ܝܠܐ ܙܥܘܪܐ ܠܐ ܡܚܙܕܓ ܒܝܗ ܘܪܦܝ ܠܗ ܡܢ ܦܘܡܗ، ܐܒܗ̈ܬܐ ܕܥܕܬܐ ܦܩܝܕ ܠܗܘܢ ܩܕ ܗܘ ܩܘܪܒܢܐ ܛܡܫܝ ܠܗ ܓܘ ܟܣܐ، ܩܐ ܝܠ̈ܐ ܙܥܘܪ̈ܐ ܝܗܒܝ ܠܗ ܐܢܝ ܕܝܢܐ ܟܡ ܙܥܘܪ̈ܐ. ܐܝܢܐ ܠܐ ܝܠܗ ܡܥܢܝܘܗ ܩܕ ܐܢܐ ܐܝܡܢ ܕܠܐ ܒܥܝܢ ܢܣܒܢ ܡܢ ܟܣܐ ܒܫܩܠܢ ܡܢ ܕܗܘ ܩܘܪܒܢܐ ܕܝܠܗ ܛܡܝܫܐ ܓܘ ܕܡܐ ܕܡܪܢ. ܐܝܟ ܕܐܕܝܘܡ ܪܒܐ ܒܐܡܪܐ ܝܢܐ ܡܘܦܬܐ ܘܐܢܐ ܒܬ ܐܙܠܢ ܥܘܡܪܐ، ܠܐ ܢܣܒܢ، ܐܝܢܐ ܒܫܩܠܢ ܩܘܪܒܢܐ ܣܒܒ ܛܡܝܫܐ ܝܢܐ ܓܘ ܕܡܐ ܕܡܪܢ. ܝܥܢܝ ܡܢ ܟܣܐ ܠܐ ܢܣܒܬ ܕܝܠܗ ܕܡܐ ܓܘܗ، ܐܝܢܐ ܡܐ ܝܚܠܦ ܢܣܒܬ ܡܢ ܦܓܪܐ ܕܝܠܗ ܛܡܝܫܐ ܓܘ ܕܡܐ. ܠܐ ܗܪ ܗܘ ܕܡܐ ܝܠܗ. ܐܢ ܐܝܬܠܘܟ ܗܝܡܢܘܬܐ ܐܘܐ ܕܡܐ ܕܡܪܢ ܝܠܗ، ܠܐ ܐܘܦ ܐܘܐ ܕܡܐ ܕܡܪܢ ܝܠܗ. ܩܡܘܕܝ ܕܡܪܚܘܩܐ ܓܢܘܟ ܡܢ ܕܗܝ ܩܕܝܫܘܬܐ ܕܡܪܢ؟ ܒܣ ܡܓܢ ܫܡܫܐ، ܒܘܩܪܐ ܒܬ ܐܬܐ ܐܢܐ ܒܩܪܢܘܟ. ܡܢܝ ܝܠܗ ܗܠ ܐܕܝܘܡ ܝܘܡܐ ܓܘ ܟܠܗ ܟܬܒܐ ܩܕܝܫܐ ܩܪܝܘܟ ܐܚܢܢ، ܗܪ ܡܢ ܚܕܬܐ، ܒܬܪ ܐܬܐ ܠܗ ܡܪܢ ܡܘܟܪܙ ܠܗ، ܘܡܢ ܐܒܗ̈ܬܐ ܕܥܕܬܐ، ܡܢܝ ܝܠܗ ܗܠ ܐܕܝܘܡ ܝܘܡܐ ܐܬܝܐ ܟܣ ܡܪܢ ܘܦܠܝܛܐ ܝܠܗ ܡܢ ܬܡܐ ܣܦܝܩܐ؟ ܐܘܦ ܚܕ. ܐܢ ܝܠܗ ܐܬܝܐ ܒܗܝܡܢܘܬܐ. ܕܠܐ ܫܟ. ܡܝܬܐ ܡܘܩܡ ܠܗ، ܡܪܝܐ ܒܘܣܡ ܠܗ. ܡܢܝ ܐܬܐ ܠܗ ܟܣ ܡܪܢ ܩܡ ܟܦܠܢ ܠܗ ܕܡܐ ܕܡܪܢ، ܝܢ ܩܡ ܛܡܝ ܠܗ ܕܡܐ ܕܡܪܢ، ܝܢ ܦܓܪܐ ܕܡܪܢ؟ ܐܝܟ ܕܝܠܗ ܒܐܡܪܐ ܚܕ ܗܘ ܝܘܡܐ ܒܐܡܪܐ ܝܠܗ ܚܕ ܩܐ ܕܪܫ ܠܝ ܡܢ ܚܕܟܡܐ، ܐܢܐ ܥܕܬ̈ܐ ܫܠܝܚܝܬ̈ܐ ܒܣ ܠܐ ܝܠܗ ܥܕܬܐ ܕܡܕܢܚܐ. ܒܐܡܪܐ ܩܐ ܠܝ ܐܝܓܗ ܐܚܢܢ، ܩܡܘ ܓܪܓ ܡܬܝܐ ܐܚܢܢ، ܐܝܐ، ܩܡܘ ܓܪܓ ܝܗܒܝ ܕܡܐ ܐܚܟܝ ܦܓܪܐ؟ ܐܡܝܪܗ ܐܝܟܐ ܝܠܗ ܟܬܝܒܬܐ ܓܪܓ ܝܗܒܝ ܐܚܟܝ ܦܓܪܐ؟ ܐܗܐ ܝܠܗ ܦܓܪܝ ܘܐܗܐ ܝܠܗ ܕܡܝ. ܐܗܐ ܝܠܗ ܕܡܝ. ܐܡܝܪܗ ܐܝܟܐ ܝܠܗ؟ ܐܡܝܪܗ ܐܚܢܘܟܘܢ ܓܘ ܥܕܬܬܘܟܘܢ ܥܒܪܗ ܕܘܪ 12 ܩܡ ܥܒܪܗ ܚܕ ܡܢ ܪܫܢܘܬܐ ܕܝܘܟܘܢ ܣܘܙܓܪ ܠܗ، ܩܡ ܥܒܪܗ ܕܘܪ 12 ܫܘܪܐ ܠܗ ܗܘܐ ܠܗ ܪܩܝܘܬܐ ܒܝܢ ܪܫ ܕܝܪܝܐ، ܒܪܫ ܕܝܪܐ ܝܗܘܐ، ܘܡܢ ܪܫܢܘܬܐ ܕܗܝ ܥܕܬܐ. ܕܘܪܫܐ ܗܘܐ ܠܗ، ܐܘܐ ܐܡܝܪܗ ܐܚܟܝ ܦܓܪܐ ܘܕܡܐ ܒܝܗܒܢ، ܗܘ ܐܚܪܢܐ ܐܡܝܪܗ ܠܐ، ܐܚܟܝ ܦܓܪܐ ܒܝܗܒܬ. ܩܡܘ ܩܕ ܐܚܢܢ ܠܝܬ ܠܢ ܗܕܟܐ ܡܢܕܝ ܫܡܫܐ. ܟܬܒܐ ܩܕܝܫܐ ܒܐܡܪܐ ܦܓܪܐ ܘܕܡܐ، ܐܒܗ̈ܬܐ ܕܥܕܬܐ ܒܐܡܪܐ ܦܓܪܐ ܘܕܡܐ، ܗܝܡܢܘܬܐ ܐܪܬܘܕܘܟܣܝܬܐ ܕܥܕܬܐ ܕܡܕܢܚܐ ܒܐܡܪܐ ܝܠܗ ܦܓܪܐ ܘܕܡܐ، ܦܓܪܐ ܘܕܡܐ ܦܝܫܝ ܗܘܘ. ܠܐ ܝܠܗ ܐܕܝܘܡ ܝܘܡܐ ܕܐܝܬ certain cases ܒܝܗܒܐ ܝܢܐ ܕܛܡܫܐ ܝܢܐ that's fine. ܐܝܟ ܗܝܡܢܘܬܐ ܕܒܪܢܫܐ، ܐܝܬ ܐܢܫ̈ܐ ܙܒܘܢ̈ܐ ܝܢܐ ܫܡܫܐ، ܗܠ ܣܒܒ ܐܝܬ ܐܢܫ̈ܐ ܗܝܡܢܘܬܐ ܝܕܥܬ ܠܐ ܝܠܗ ܕܪܓܐ ܝܠܗ ܝܣܩ ܠܗ ܒܪܢܫܐ. So ܫܡܫܐ، ܐܢ ܐܕܝܘܡ ܝܘܡܐ ܐܝܬ ܝܗܘܐ ܡܓܪܘܝܐ ܕܡܐ ܐܬܐ ܠܗ ܟܣ ܡܪܢ ܦܝܫܠܗ ܕܟܝܬܐ. ܠܐ، ܠܐ، ܠܐ. ܐܢܐ ܡܪ̈ܥܢܐ ܕܝܗܘܐ ܡܝܘܝܐ ܕܠܐ ܡܢܝܢܐ، ܝܥܢܝ ܠܝܬ ܗܘܐ ܠܗܘܢ عدد ܐܢܐ ܡܪ̈ܥܢܐ ܕܐܬܝ ܗܘܘ ܟܣ ܡܪܢ. ܟܠܗ ܡܪܢ ܦܘܠܛ ܠܗ ܫܐܕ̈ܐ ܘܩܡ ܒܣܡ ܠܗܘܢ ܒܐܠܦܝ̈ܐ ܒܠܟܐ ܠܐ ܐܬܐ ܠܡܢܝܢܐ، ܣܒܒ ܡܪܝ ܝܘܚܢܢ ܒܐܡܪܐ ܠܐ ܡܨܚ ܟܬܒܚ ܗܘܐ ܠܗܘܢ، ܕܝܢܐ ܪܒܐ ܡܢܕܝܢ̈ܐ ܕܝܢܐ ܥܒܝܕܐ. ܐܕܝܘܡ ܝܘܡܐ ܐܢ ܐܢܐ ܫܩܠܢ ܦܓܪܐ، ܒܐܡܪܐ ܐܢ ܡܬܒ ܦܓܪܐ ܥܠ ܐܝܕܐ، ܗܠܒܬ ܕܪܩܘܒܠ ܕܝܗ ܡܬܒ ܦܓܪܐ ܥܠ ܐܝܕܐ، ܒܐܡܪܐ ܝܠܗ ܐܢܐ ܒܬ ܟܦܠܢ ܠܗ ܦܓܪܐ ܕܡܪܢ، ܐܡܝܪܗ ܐܢܬ ܐܝܬܠܘܟ ܚܝܠܐ ܕܟܦܠܢܬ ܠܦܓܪܐ ܕܡܪܢ، ܐܡܝܪܗ ܐܗܐ ܝܠܗ ܦܓܪܝ. ܘܐܢܬ ܐܝܬܠܘܟ، ܐܢ ܐܝܬܠܘܟ ܐܢܬ ܒܘܫ ܚܝܠܐ ܡܢ ܡܪܢ ܕܟܦܠܢܬ ܠܗ ܦܓܪܐ ܕܝܗ، ܘܐܢ ܐܢܬ ܐܝܬܠܘܟ ܒܘܫ ܚܝܠܐ ܕܩܪܬ ܠܗ ܪܡܙܐ ܘܛܘܦܣܐ، ܐܝܟ ܕܐܢܬ ܒܥܝܬ ܩܪܬ ܠܗ، ܐܝ ܒܟܝܦܘܟ ܝܠܗ، ܐܢܬ ܐܝܬܠܘܟ ܚܕ ܡܫܝܚܐ ܕܓܢܘܟ. ܠܐ ܝܠܗ ܡܚܕܘ ܡܫܝܚܐ ܕܝܢ. ܡܫܝܚܐ ܐܡܝܪܗ ܐܠܗܐ ܟܐ ܡܫܪܐ ܡܛܪܐ ܡܨܠܝܠܐ ܥܠ ܛܒ̈ܐ ܘܥܠ ܒܝܫ̈ܐ. ܐܡܝܢ. ܝܥܢܝ ܒܘܪܟܬܐ ܕܐܠܗܐ ܩܐ ܛܒ̈ܐ ܝܠܗ ܩܐ ܒܝܫ̈ܐ. ܛܒܐ ܡܢ ܛܒܘܬܐ ܒܬ ܩܒܠ ܠܗ. ܒܝܫܐ ܐܢ ܫܚܠܦ ܠܗ ܒܝܫܘܬܐ ܠܛܒܬܐ ܒܬ ܩܒܠ ܠܗ ܒܘܪܟܬܐ ܕܐܠܗܐ. ܐܝܢܐ ܐܢ ܚܝܐ ܓܘ ܒܝܫܘܬܐ، ܠܐ ܝܠܗ ܡܥܢܝܘܗ ܩܕ ܟܦܠܘܢܐ ܝܠܗ ܠܒܘܪܟܬܐ ܕܐܠܗܐ. ܗܝ ܒܘܪܟܬܐ ܠܐ ܦܠܚܐ ܓܘܗ. So ܚܕ ܐܢܫܐ ܕܚܫܒ ܟܦܠܘܢܐ ܝܠܗ، ܐܬܐ ܩܘܪܒܢܐ ܫܩܠ ܠܗ ܓܘ ܐܝܕܐ، ܚܫܒ ܟܦܠܘܢܐ ܝܠܗ ܠܦܓܪܐ، ܚܣ ܠܝ، ܚܣ ܠܝ، ܚܣ ܠܝ، ܗܘ ܦܓܪܐ ܠܐ ܟܦܠܢ. ܐܝܢܐ ܗܘ ܦܓܪܐ ܠܐ ܦܠܚ ܓܘ ܕܗܘ ܒܪܢܫܐ. ܟܡܐ ܕܒܪܢܫܐ ܝܠܗ ܡܟܦܠܘܢܐ ܘܠܐ ܡܕܟܝ ܠܗ ܓܢܗ، ܗܘ ܦܓܪܐ ܠܐ ܦܠܚ ܓܘܗ، ܐܝܢܐ ܗܘ ܦܓܪܐ ܠܐ ܡܟܦܠܢ. ܦܘܠܚܢܐ ܠܐ ܗܘܐ ܠܗ ܓܘ ܕܗܘ ܐܢܫܐ. ܫܡܫܐ، ܡܢܝ ܝܠܗ ܐܝܬ ܠܗ ܫܘܠܛܢܐ، ܒܬܪ ܕܝܠܗ ܫܪܝܐ ܪܘܚܐ ܕܩܘܕܫܐ ܒܨܠܝܐ ܡܩܕܘܫܐ ܦܓܪܐ، ܠܚܡܐ ܘܚܡܪܐ ܕܡܚܕܪܐ ܠܦܓܪܐ ܘܕܡܐ، ܡܐ ܐܝܬ ܠܗ ܐܚܪܢܐ ܫܘܠܛܢܐ ܕܫܪܐ ܠܗ؟ ܗܝܟ ܚܕ ܠܝܬ ܠܗ ܫܘܠܛܢܐ. ܩܡܘ ܐܘܐ ܦܓܪܐ ܘܕܡܐ ܕܡܪܢ، ܝܢ ܗܝ ܓܡܘܪܬܐ ܕܩܡ ܫܩܠ ܠܗ ܡܠܐܟܐ ܒܟܢܓܪ ܘܩܡ ܡܬܒ ܠܗ ܠܣܦܬܐ ܕܐܫܥܝܐ. ܩܡܘ ܐܘܐ ܗܘܐ ܒܘܫ ܚܝܠܢܐ ܝܢ ܗܝ ܓܡܘܪܬܐ ܕܩܡ ܫܩܠ ܠܗ ܡܢ ܡܕܒܚܐ؟ ܗܠܒܬ ܐܝܢ ܝܗܘܐ ܛܘܦܣܐ ܕܦܓܪܐ ܘܕܡܐ ܕܡܪܢ. ܐܕܝܘܡ ܝܘܡܐ ܦܓܪܐ ܘܕܡܐ ܕܒܪܘܢܐ ܕܐܠܗܐ. ܡܐ ܐܝܓܗ ܕܝܬ ܒܐܡܪܐ ܒܪܘܢܐ ܕܐܠܗܐ، ܝܥܢܝ ܒܪܝܢܐ ܕܐܗܐ ܥܠܡܐ، ܝܥܢܝ ܟܠ ܡܢܕܝ ܒܐܝܕܗ ܝܠܗ، ܝܥܢܝ ܟܠ ܡܢܕܝ ܝܕܥ ܡܘܕܝ ܓܘܘܟ ܘܓܘ ܚܝܠܘܟ ܘܡܘܕܝ ܬܚܡܘܢܐ ܘܡܘܕܝ ܝܢܐ ܙܕܘܥܬܘܟ ܘܡܘܕܝ ܝܢܐ ܡܪܥܘܟ ܘܡܘܕܝ ܝܢܐ، ܐܘܐ ܡܪܥܐ ܒܬ ܐܬܝܐ ܥܕܢܐ ܦܪܩ ܟܠܗ ܒܬ ܐܙܠ. ܒܫܪܐ ܚܕܟܡܐ ܡܢܕܝܢ̈ܐ ܐܚܪܢܐ ܚܫܒ ܒܬ ܗܘܬ ܪܗܬ. ܐܝܢܐ ܕܐܟܝ ܡܦܠܚܢ ܐܗܐ ܡܪܥܐ ܩܐ ܛܒܬܐ ܕܓܢܝ؟ ܕܐܟܝ ܐܬܘܢ ܡܢ ܓܢܝ ܚܕܟܡܐ ܣܚܒܪܢܐ ܫܡܫܐ، ܠܐ ܝܠܗ؟ ܦܪܣܬܐ ܝܢܐ ܡܐܠܗܐ ܩܕ ܒܪܢܫܐ ܕܘܠܗ ܒܪܚܩܐ ܡܐܠܗܐ، ܩܪܒܢ ܠܐܠܗܐ. ܘܐܢܐ ܗܡܘܢܐ ܝܘܢ، ܝܥܢܝ ܐܢܝ ܕܝܢܐ ܗܕܝܐ ܩܪܒܘܢܐ ܠܐܠܗܐ ܒܥܠܬܐ ܕܐܗܐ ܡܪܥܐ، ܐܢ ܐܗܐ ܡܪܥܐ ܦܪܩ ܠܗ، ممكن ܪܒܐ ܡܢܝܗܝ ܡܢܕܪܫ ܒܕ ܕܥܪܝ ܠܐܘܪ̈ܚܬܐ ܩܕܡܝ̈ܐ. ܚܕܟܡܐ ܒܠܟܐ ܦܝܫܝ ܘܚܕܟܡܐ ܘܐܕܝܘܡ ܒܐܬܝܐ ܝܢܐ ܗܡܙܘܡܐ ܠܐ ܢܣܒܚ ܡܢ ܟܣܐ ܘܠܐ ܫܩܠܚ ܘܠܐ ܐܙܠܚ ܠܥܘܡܪܐ ܕܠܐ ܛܦܚ ܘܠܐ ܫܩܠܚ ܫܠܡܐ ܕܠܐ ܛܦܚ. ܐܢܐ ܒܥܝܢ ܐܡܪܢ ܡܘܚܒ̈ܝ، ܕܡܐ ܩܕܝܫܐ ܕܡܪܢ ܟܐ ܡܕܟܐ ܠܟܠ ܚܛܝܬܐ، ܘܟܐ ܡܩܕ ܠܗ ܡܢ ܓܘ ܦܓܪܐ ܕܒܪܢܫܐ، ܘܟܐ ܒܣܡ ܠܟܠ ܡܪܥܐ، ܘܟܐ ܡܦܫܪ ܡܢ ܓܘ ܦܓܪܐ ܕܒܪܢܫܐ. ܟܐ ܝܗܒܠ ܚܝܠܐ ܩܐ ܪܘܚܐ، ܩܕ ܗܝ ܪܘܚܐ ܣܢܕܐ ܠܦܓܪܐ. ܐܕܝܘܡ ܐܝܟ ܕܐܟܝ ܕܝ ܒܫܡܥܐ ܐܗܐ ܡܪܥܐ ܒܙܝܕܐ ܝܠܗ، ܡܘܕܝ ܝܘܚ ܥܒܕܐ؟ ܡܙܝܘܕܐ ܝܘܚ ܚܠܛܢ، ممكن ܡܙܝܘܕܐ ܝܘܚ ܚܝܒܬܢ، ܡܙܝܘܕܐ ܝܘܚ ܠܒܫܬܐ ܕܓܘܠܐ ܬܡܝܙ، hand sanitizer، sanitize، ܒܪܚܛܐ ܝܘܚ ܠܒܙܝܪ̈ܐ ܒܙܒܢܐ ܡܢܕܝ. ܐܢܐ ܟܠܗ ܨܦܝܝ ܝܢܐ ܫܡܫܐ. ܒܗܘܝܐ ܝܘܚ ܚܛܪܓܡ ܡܢ ܟܠ ܡܢܕܝ. ܐܝܢܐ ܝܐ ܪܒ، ܬܚܡܘܢܐ ܝܘܚ ܒܗܘ ܡܢܕܝ ܒܘܫ ܐܢܢܩܝܐ ܕܡܨܐ ܦܨܐ ܠܢ ܡܢ ܟܠܗ ܐܢܐ، ܕܝܠܗ ܦܓܪܐ ܘܕܡܐ ܩܕܝܫܐ ܕܡܪܢ؟ ܬܚܡܘܢܐ ܝܘܚ ܒܕܐܗܐ ܡܢܕܝ؟ ܠܐ. ܐܝܢܐ ܒܘܫ ܙܘܕܐ ܬܚܡܘܢܐ ܝܘܚ ܒܦܓܪܢ، ܕܐܟܝ ܦܨܚ ܠܗ ܡܪܥܐ، ܟܕ ܡܢܫܘܝܐ ܝܘܚ ܐܝܬܢ ܚܕ ܕܪܡܢܐ ܪܒܐ ܚܝܠܢܐ، ܕܗܘ ܒܘܫ ܦܪܩ ܠܢ ܡܢ ܕܐܢܐ ܡܢܕܝܢ̈ܐ ܕܝܘܚ ܡܦܠܘܚܐ، ܐܝܢܝ ܕܝܠܗ ܦܓܪܐ ܘܕܡܐ ܕܡܪܢ. ܐܢ ܒܪܚܩܐ ܝܘܚ ܡܢ ܦܓܪܐ ܘܕܡܐ ܕܡܪܢ، ܡܢܕܝܢ̈ܐ ܐܚܪ̈ܢܐ ܟܘ ܝܘܬܪܢܐ ܩܬܢ ܠܐ ܥܒܕܝ. ܕܘܙ. ܫܡܫܐ، ܗܕܝܐ ܗܡܙܡܚ ܚܕܟܡܐ ܒܣ ܕܝܢܐ ܒܐܡܪܐ ܐܢܬ ܓܪܘܒܐ ܝܘܬ ܠܡܪܝܐ ܐܠܗܐ. ܐܝܓܗ ܕܝܠܗ ܒܐܡܪܐ ܓܪܘܒܐ ܝܘܬ ܠܡܪܝܐ ܐܠܗܐ، ܝܥܢܝ ܕܐܟܝ؟ ܗܕܝܐ ܕܐܟܝ ܐܢܫܐ ܓܪܒ ܡܪܝܐ ܐܠܗܐ؟ ܗܕܝܐ ܚܕ ܐܢܫܐ ܗܘ ܝܘܡܐ ܩܡ ܒܩܪܝ، ܐܡܪ ܪܒܢ، ܒܚܫܒܐ ܝܘܬ chemo ܦܠܚ، ܕܐܝ ܕܐܟܝ، ܟܠ ܒܝܘܢ ܐܝܬ ܠܗ ܗܘ ܡܪܥܐ ܝܢ ܠܝܬ ܠܗ ܠܐ ܝܕܥܢ. ܐܡܪܝ ܐܢܐ ܗܡܢܢ ܦܠܚ، ܐܝܢܐ ܠܐ ܒܚܝܠܐ ܕܓܢܗ. ܠܐ ܫܟ. ܝܠܗ ܒܗܝܡܢܘܬܐ ܒܬ ܦܠܚ ܘܒܬ ܒܣܡ. ܕܐܝ ܕܐܟܝ ܐܢܫܐ ܥܒܝܕ اعتماد ܐܚܟܝ ܠchemo، ܪܘܦܐ ܡܪܝܐ ܐܠܗܐ ܒܪ ܩܕܠܘܟ، ܒܪ ܚܨܘܟ، ܚܣ ܠܝ، ܒܠܟܐ ܦܠܛܬ ܡܢ ܓܘܗ ܠܐ ܦܠܛܬ ܠܐ ܝܕܥܢ. So، ܠܐ ܚܝܠܐ. ܐܢ ܚܕ ܡܪܥܐ ܦܘܠܛܐ ܝܢܐ ܕܪܡܢܢ̈ܐ، ܕܟܬܘܪܐ ܐܝܬ ܠܗ ܕܪܡܢܢ̈ܐ ܩܐ ܠܗ. ܠܐ؟ ܘܐܢܬ ܐܡܪܬ، ܘܐܢ ܚܫ ܠܘܟ ܬܡܐ could be 70، 80% ܒܣܡܬ ܡܢ ܒܝܗ. ܘܐܢܬ ܐܡܪܘܟ ܩܐ ܓܢܘܟ ܠܐ، ܐܢܐ ܠܐ ܐܙܠܢ، ܕܐܝ ܕܐܟܝ ܐܢܐ ܒܣ ܬܬܘܢ ܒܨܠܢ، ܘ that's it، ܐܪܘܢ ܐܝܬ ܕܪܡܢܢ̈ܐ. ܬܡܐ ܓܪܘܒܐ ܝܘܬ ܠܡܪܝܐ ܐܠܗܐ. ܣܒܒ ܡܪܝܐ ܐܠܗܐ ܙܐ ܡܘܕܝ ܝܠܗ ܒܐܡܪܐ ܒܪ ܣܝܪܚ ܒܕܐܝܐ ܫܡ. ܫܒܘܩ ܡܢ ܕܐܝܐ، ܒܐܡܪܐ ܝܠܗ ܒܪ ܣܝܪܚ ܠܐ ܡܣܠܬ ܠܕܟܬܘܪ̈ܐ. ܩܡܘ؟ ܐܡܝܪܗ ܣܒܒ ܥܩܠܕܪܘܬܐ ܘܚܟܝܡܘܬܐ ܗܘ ܝܗܒܠ ܠܗ ܩܐ ܕܟܬܘܪ̈ܐ. ܡܢ ܗܕܟܐ ܐܚܢܢ ܓܘ ܨܠܘܬܐ، ܡܢ ܗܕܟܐ ܛܠܒܚ ܫܡܫܐ، ܛܠܒܚ ܓܘ ܨܠܘܬܢ ܠܐܟܐ، ܝܐ ܡܪܝܐ، ܗܠ ܥܩܠܕܪܘܬܐ ܘܚܟܝܡܘܬܐ ܩܐ ܕܟܬܘܪ̈ܐ ܕܦܐܫ ܫܪܝܐ ܗܘ ܡܪܥܐ. ܐܝܐ ܚܕ. ܘܐܡܪܐ ܠܐ ܡܣܠܬ ܠܕܪܡܢܢ̈ܐ. ܣܒܒ ܐܘܦ ܐܢܝ ܡܪܝܐ ܐܠܗܐ ܟܐ ܦܠܛ ܠܗܘܢ ܡܢ ܐܪܥܐ، ܟܐ ܦܠܛ ܠܗܘܢ. ܡܢ ܐܪܥܐ ܝܢܐ. ܐܡܪܐ ܒܣ ܐܝܓܗ ܕܡܪܥܬ ܡܘ ܥܒܕܬ؟ ܠܐܟܐ ܐܡܪܐ ܝܠܗ ܒܪ ܣܝܪܚ، ܪܒܐ ܫܦܝܪܬܐ ܝܠܗ ܐܡܪܐ. ܐܡܪܐ ܡܢܕܝ ܩܕܡܝܐ ܚܠ ܐܝܕܘܟ. ܗܬ ܐܡܪܬ ܚܠ ܐܝܕܘܟ، ܐܡܪܐ ܝܥܢܝ ܚܠ ܦܘܠܚܢܢܘܟ. ܓܫܩ ܒܚܝܘܬܘܟ ܕܐܟܝ ܒܚܝܐ. ܓܘ ܕܐܟܝ ܒܚܝܐ، ܓܘ ܡܘܕܝ ܚܝܘܬܐ ܕܚܛܝܬܐ ܒܚܝܐ. ܚܠܠ ܐܝܕܬܘܟ ܡܢ ܦܘܠܚܢ̈ܐ ܒܝܫ̈ܐ. ܚܠ ܡܢ ܦܘܠܚܢ̈ܐ ܒܝܫ̈ܐ. ܕܐܟܝ ܓܢܘܟ ܡܢ ܓܘܐ ܟܠܝ ܡܢ ܦܘܠܚܢܢܘܟ ܒܝܫ̈ܐ، ܕܥܘܪ ܠܟܣ ܡܪܝܐ، ܨܠܝ ܘܡܩܪܒ ܬܝܒܘܬܐ. ܐܡܪܘ ܚܪܬܐ ܢܦܘܠ ܒܝܕ ܕܟܬܘܪܐ ܣܒܒ ܚܕ ܚܕ ܓܗܐ ܗܘܝܐ ܒܣܡܬܐ ܒܐܝܕܗ. ܠܐܟܐ ܡܘ ܝܠܗ ܒܐܡܪܐ؟ ܝܥܢܝ، ܐܝ ܒܣܡܬܐ ܐܢ ܠܐ ܐܬܝܐ ܡܢ ܟܣ ܡܪܝܐ، ܐܢ ܡܝܐ ܕܟܬܘܪܐ ܓܡܥܝ ܠܐ ܫܪܐ. ܚܙܩܝܐ ܐܝܓܗ ܕܡܪܥ ܠܗ ܫܡܫܐ، ܐܝܓܗ ܕܝܗܘܐ ܒܢܝ̈، ܐܝܓܗ ܒܬܪ ܕܓܠܒ ܠܗ ܘܬܒ ܠܗ ܚܕܟܡܐ ܡܪܥ ܠܗ. ܫܘܕܪܗ ܡܪܝܐ ܐܠܗܐ ܚܒܪܐ ܩܐܠܗ، ܐܡܝܪܗ ܗܙܪ ܓܢܘܟ، ܒܬ ܦܠܛܬ ܡܢ ܕܐܗܐ ܥܠܡܐ. ܬܓܒܪ ܒܝܬܘܟ، ܒܬ ܦܠܛܬ. ܡܪܥ ܠܗ ܚܙܩܝܐ، ܡܘ ܥܒܕ ܠܗ؟ ܦܘܪܬ ܠܗ ܠܓܘܕܐ ܡܘܩܪܒܠܬܐ ܘܝܕܥܬ ܐܝܬ ܩܪܝܢܐ ܕܚܙܩܝܐ، ܫܡܫܐ، special ܐܬܝ ܩܪܬ ܠܗ ܒܠܫܢܐ ܚܕܬܐ. ܪܒܐ ܒܣܡܬܐ ܝܠܗ. ܨܘܠܐ ܠܗ ܚܙܩܝܐ ܩܡ ܡܪܝܐ ܐܠܗܐ ܘܛܠܒ ܠܗ، ܠܐ ܥܒܪܐ ܒܠܟܐ ܚܕ ܥܕܢܐ ܪܒܐ ܟܠܝܬܐ. ܡܘ ܥܒܕ ܠܗ ܡܪܝܐ ܐܠܗܐ؟ ܩܡ ܝܗܒ ܠܗ ܓܘܘܒܐ، ܫܘܕܪܗ ܐܫܥܝܐ ܪܐܝܕܐ ܘܐܬܐ ܠܗ ܐܡܝܪܗ ܩܐܠܗ. ܐܚܢܢ ܐܡܪܚ ܠܗ ܓܘ ܨܠܘܬܐ، ܘܠܬܐ ܬܐܢܐ ܣܡܠܗ ܢܒܝܐ ܘܬܐܣܝ ܘܠܝ ܡܪܝ ܣܡܣܡܐ ܒܪ̈ܚܡܝܟ. ܐܡܪܐ، ܓܠܘܠܘܬܐ، ܡܘ ܐܡܪܚ ܠܗ، ܫܡܐ ܩܠܘܪܐ ܬܐܢܐ، ܝܥܢܝ ܩܠܘܪܐ ܬܐܢܐ ܡܘܬܝ ܠܗ ܠܢܒܝܐ ܘܩܡ ܒܣܡ ܠܗ. ܣܒܒ ܦܠܝܛܐ ܝܗܘܐ ܩܐܠܗ ܡܒܝܘܢܐ ܚܕ ܡܫܪܐ. ܘܗܠ ܝܐ ܡܪܝ ܚܕ ܡܢ ܣܗܡܐ ܕܚܙܩܝܐ ܐܘܦ ܩܐܠܝ ܩܕ ܒܣܡܢ ܐܘܦ ܐܢܐ. So ܒܚܙܝܐ ܝܬܘܢ ܚܝܘܬܐ ܕܨܠܘܬܐ ܘܬܝܒܘܬܐ ܠܐܟܐ ܡܘ ܥܒܕܐ، ܚܝܘܬܐ ܕܕܝܪܬܐ ܠܟܣ ܡܪܝܐ ܐܠܗܐ ܡܘ ܥܒܕܐ. ܐܘܦܢ ܡܪܥܝܬܘܢ ܐܚܘܢܘ̈ܬܝ، ܠܐ ܝܠܗ ܡܥܢܝܐ ܡܝܬܝܬܘܢ. ܣܒܒ ܡܪܝܐ ܐܠܗܐ ܐܡܪܐ ܐܢܐ ܡܡܝܬܢܐ ܘܐܢܐ ܡܚܝܢܐ، ܘܐܢܐ ܡܚܝܢܐ ܘܐܢܐ ܡܐܣܝܢܐ. ܠܐ ܝܠܗ؟ ܕܐܟܝ؟ ܐܢܐ ܡܚܝܢ ܘܐܢܐ ܡܡܝܬܢ ܘܐܢܐ ܡܡܟܟܢ ܘܐܢܐ ܒܣܡܢ. ܟܠ ܡܢܕܝ ܒܐܝܕܝ ܝܠܗ. So ܐܝܐ ܐܡܪܚ ܠܗ ܐܠܗܐ ܐܚܬ ܟܠ ܫܡܫܐ ܚܝܚ ܒܕܐܝܐ ܪܗܛܘܬܐ ܘܒܕܐܝܐ ܗܝܡܢܘܬܐ، ܗܝܟ ܠܐ ܚܠܛܚ. ܕܘܙ. ܠܐ ܝܠܗ؟ ܕܘܙ. ܚܕ ܡܢܕܝ ܐܚܪܢܐ ܒܥܝܢ ܐܡܪܢ، ܡܢ ܩܕܡ ܚܬܡܚ ܠܗ ܚܘܪܙܢ ܩܕ ܠܐ ܦܪ̈ܓܢܢ ܣܩܕܝ ܡܢ ܗܢܐ، ܐܝܢܐ ܪܒܐ ܡܚܕܝܢܬܐ ܝܗܘܐ، ܬܡܠ ܐܢܐ ܘܐܪܟܢ ܥܒܕ ܗܘܐ ܠܢ ܪܙܐ ܓܘ ܥܘܡܪܐ ܕܡܪܝ ܝܘܣܦ ܓܘ Chandler ܓܘ Gilbert. ܐܝܬ ܗܘܐ ܠܢ 12 ܓܢܬ̈ܐ، ܘܡܓܕ ܡܚܕܝܢܬܐ ܝܗܘܐ ܘܐܝܟ ܕܫܡܥ ܠܝ ܐܕܝܘܡ ܡܢܘܟܘܢ ܡܢ ܩܕܡ ܕܫܪܚ ܗܘܐ ܚܘܪܙܢ، ܩܕ ܐܘܦ ܙܐ ܡܚܕܝܢܬܐ ܝܗܘܐ ܓܘ ܥܘܡܪܐ ܕܡܪܝ ܦܛܪܘܣ ܚܣܝܘܬܐ ܕܡܪܝ ܐܦܪܝܡ ܥܒܕ ܗܘܐ ܠܗ ܪܙܐ ܡܢ ܩܫܐ ܕܡܪܥܝܬܐ. ܒܚܕ ܡܢܝܢܐ ܪܒܐ ܒܨܘܪܐ ܝܗܘܐ ܫܡܫܐ، ܒܠܟܐ ܪܒܐ ܒܨܘܪܐ ܝܗܘܐ ܡܢ ܐܢܫ̈ܐ ܚܪܬܐ. ܐܢܐ ܚܕ ܡܢܕܝ ܒܥܝܢ ܡܙܝܕܢ ܠܕܐܝܐ. ܘܒܫܒܩܢ ܗܝ ܐܚܪܬܐ ܩܐܠܘܟ ܡܟܡܠܝܬܘܢ ܠܗ ܗܡܙܡܬܐ. ܡܫܝܚܐ ܦܠܝܛ ܠܗ ܒܬܪ ܚܕ ܐܪܒܠܝܛܝܐ. ܫܒܝܩܐ ܠܗ 99. ܐܚܢܢ ܗܠ ܐܕܝܘܡ ܝܘܡܐ ܓܘ ܡܕܝܢܬܢ ܠܐܟܐ ܕܐܪܝܙܘܢܐ، ܠܝܬ ܠܢ ܚܕ ܦܘܩܕܢܐ ܦܠܝܛܐ ܡܢ ܫܘܠܛܢܐ ܕܐܬܪܐ، ܩܕ ܥܘܡܪ̈ܢܢ ܕܘܪܚ ܠܗܘܢ. ܟܠ ܥܕܢܐ ܕܦܠܛ ܚܒܪܐ ܥܘܡܪ̈ܢܢ ܕܘܪܚ ܠܗܘܢ complete، ܗܡܘܢܐ ܝܘܢ ܚܣܝܘܬܐ ܒܬ ܕܘܪ ܠܗܘܢ ܟܠܗ ܥܘܡܪ̈ܢܐ، ܣܒܒ ܓܪܓ ܫܠܡܬ ܠܦܘܩܕܢܐ. ܐܝܢܐ ܟܕ ܝܗܒܐ ܝܠܗ ܦܣܣܐ، ܝܥܢܝ 10 ܓܢܬ̈ܐ ܓܡܥܝ، ܚܣܝܘܬܐ ܚܙܝܐ ܠܗ ܪܒܐ ܐܢܢܩܝܬܐ، ܓܫܩܬܐ ܪܒܐ ܪܚܩܐ ܝܗܘܐ. ممكن ܪܒܐ ܐܢܫ̈ܐ ܠܐ ܝܗܘܐ ܦܪܡܘ، ܪܒܐ ܐܢܫ̈ܐ ܠܐ ܝܗܘܐ ܣܙܓܘܪܐ ܡܢܗ، ܐܡܪܐ ܝܗܘܐ، ܝܥܢܝ ܕܘܪܝ ܥܘܡܪ̈ܢܐ ܒܘܫ ܨܦܝܝ، ܒܘܫ safe ܝܠܗ، ܩܐ ܕܐܢܝ safe ܝܠܗ. ܡܘܕܝ ܗܘܐ ܓܫܩܬܐ ܕܚܣܝܘܬܐ ܘܗܡܘܢܐ ܝܘܢ ܐܚܢܢ ܙܐ ܟܠܢ ܣܙܓܘܪܐ ܝܘܚ ܐܠܗ، ܩܕ ܦܣܣܐ ܕܝܗܒܐ ܝܠܗ ܫܘܠܛܢܐ 10 ܓܡܥܝ، ܡܢܝ ܐܡܪܐ ܒܠܟܐ ܕܡܢ ܐܠܗܐ ܝܠܗ. ܐܢ 10 ܓܢܬ̈ܐ ܕܐܬܝ ܠܥܘܡܪܐ، ممكن ܐܠܗܐ ܩܠܐ ܕܚܕ ܡܢܗ ܒܫܡܥ ܠܗ. ܐܢ 10 ܓܢܬ̈ܐ ܓܫܩܬܐ ܕܚܣܝܘܬܐ ܝܗܘܐ ܒܬ ܥܒܕܚ ܪܙܐ. ܣܒܒ ܐܚܢܢ ܠܐ ܝܘܚ ܥܒܕܐ ܐܚܟܝ ܩܐ ܥܠܡܐ، ܥܒܕܐ ܕܕܒܚܬܐ ܕܦܘܪܩܢܐ. ممكن ܐܠܗܐ ܒܫܡܥ ܠܗ ܩܠܐ ܕܚܕ ܡܢ ܕܐܢܝ 10 ܕܐܬܝ ܠܥܘܡܪܐ، ܘܦܪܩ ܠܢ ܡܢ ܕܐܗܐ ܡܪܥܐ ܩܛܠܢܐ ܕܐܕܝܘܡ ܦܪܣܐ ܝܠܗ ܓܘ ܒܪܝܬܐ. ܘܦܪܩ ܫܡܫܐ. ܘܦܪܩ. ܐܝܢܐ ܠܐ ܗܘܚ ܡܘܚܒ̈ܝ ܩܛܝܢܐ ܕܣܒܪܐ. ܩܕ ܐܢܐ ܠܐ ܐܙܠܢ ܐܕܝܘܡ ܥܘܡܪܐ، ܩܡܘ ܐܦܣܩܘܦܐ ܠܐ ܕܒܪ ܠܗܘܢ ܥܘܡܪ̈ܢܐ؟ ܠܐ ܡܘܚܒ̈ܝ، ܐܢ ܐܢܬ ܠܐ ܒܥܝܬ ܐܬܝܬ ܠܥܘܡܪܐ، ܬܘ ܓܘ ܒܝܬܐ، ܡܨܠܝ. Exactly. ܡܨܠܝ. ܡܨܠܝ ܩܕ ܐܢܝ ܕܝܢܐ ܓܘ ܥܘܡܪܐ. ܠܐ ܗܘܝ ܥܠܬܐ، ܠܐ ܗܘܝ ܥܠܬܐ ܕܩܛܥܬ ܠܗ ܣܒܪܐ ܕܐܚܪ̈ܢܐ. ܠܐ ܗܘܝ ܥܠܬܐ ܕܓܢܒܬ ܠܗ ܗܝܒܝ ܕܐܢܫ̈ܐ ܐܚܪ̈ܢܐ. ܐܢܬ ܠܐ ܒܥܝܬ ܐܬܝܬ ܠܥܘܡܪܐ، ܒܙܕܥܐ ܝܘܬ، ܡܘ ܒܬ ܗܘܐ؟ ܐܠܗܐ ܗܘܐ ܡܢܘܟ، ܡܨܠܝ، ܡܬܫܒܚ. ܐܝܢܐ ممكن ܐܢܘ ܐܚܪ̈ܢܐ ܕܚܫܐ ܝܢܐ ܠܥܘܡܪܐ، ܐܢܝ ܐܠܗܐ ܗܪ ܒܬ ܫܡܥ ܠܗ ܩܠܐ ܕܚܕ. ܪܒܐ ܒܣܡܬܐ ܬܡܠ ܥܒܪ ܗܘܐ ܠܗ ܥܠܢ ܓܘ ܥܘܡܪܐ ܕܡܪܝ ܝܘܣܦ، ܘܡܢ ܟܠ ܠܒܢ ܝܘܚ ܗܘܐ ܡܨܠܘܝܐ ܘܩܪܒ ܠܢ ܩܘܪܒܢܐ، ܘܟܠ ܚܕ ܚܫ ܠܗ ܠܒܝܬܗ ܘܗܪ ܗܕܟ ܓܘ ܥܘܡܪܐ ܕܡܪܝ ܦܛܪܘܣ. ܟܠ ܥܕܢܐ ܕܐܬܐ ܠܗ ܚܒܪܐ، ܕܘܪܘܢ ܠܗܘܢ ܥܘܡܪ̈ܢܢ، ܕܘܪܚ ܠܗܘܢ ܥܘܡܪ̈ܢܐ. ܝܐ ܠܝܬ ܩܛܥܬܐ ܠܕܝ ܫܡܫܐ ܓܘ ܡܕܝܢܬܐ ܕܐܪܝܙܘܢܐ، ܐܚܟܝ ܝܠܗ restaurants، مطاعم ܕܘܪܝ، ܕܘܟܢ̈ܐ ܕܫܬܝܬ̈ܐ ܒܕܘܪܝ. ܘܦܝܢ ܠܐ ܚܠܛܐ ܠܐ ܩܛܥܐ، ܝܥܢܝ ܒܣ ܡܨܬ ܐܙܠܬ ܫܩܠܬ ܠܗ، مثلا ܕܥܒܕܬ order ܒܫܩܠܬ ܠܗ ܘܦܠܛܬ، ܠܝܬ ܓܡܥܝܬ̈ܐ. ܐܝܢܐ ܒܙܪ̈ܐ ܕܘܢܐ ܗܠܐ ܦܬܝܚܐ، ܟܠ ܡܢܕܝ ܕܘܢܐ ܦܬܝܚܐ. So ܚܣܝܘܬܐ ܡܪܝ ܐܦܪܝܡ ܬܡܠ ܐܘܦ ܓܘ ܡܟܪܙܬܐ ܗܘܡܙܡ ܠܗ ܒܣ ܕܐܝܐ، ܐܝܬ ܗܘܐ ܪܒܐ ܡܢܝܢܐ ܙܥܘܪܐ، ܥܘܡܪܐ ܣܦܝܩܐ ܝܗܘܐ ܗܠܒܬ. ܒܠܟܐ ܬܪܝ ܬܠܬܐ ܓܢܬ̈ܐ ܐܚܢܢ ܟܠܝܚ ܗܘܐ ܠܕܐܗܐ ܓܒܐ ܕܒܢܝ̈ ܥܕܬܐ، ܘܚܕܟܡܐ ܦܪ̈ܨܘܦܐ ܡܢ ܣܥܬ ܙܡܪ̈ܐ، ܘܬܪܝ ܬܠܬܐ ܫܡܫ̈ܐ ܝܗܘܘ ܓܘܗ ܥܡ ܩܫܐ ܣܪܓܘܢ ܘܚܣܝܘܬܐ ܕܝܗܘܐ ܥܒܕܐ. ܘܚܪܬܐ ܒܬܪ ܣܥܬ 5 ܦܬܚ ܠܗܘܢ ܬܪ̈ܥܢܐ، ܫܘܪܐ ܠܗܘܢ ushers ܡܥܒܪܘܢ، ܡܢܝܢܐ ܪܒܐ ܚܕܟܐ ܝܗܘܐ، ܫܡܫܐ حتى ܩܫܐ ܣܪܓܘܢ ܟܠܝܐ ܝܗܘܐ ܒܣܦܪܐ ܐܢܫ̈ܐ ܛܘܪܝ ܗܘܘ، ܕܐܝ ܕܐܟܝ ܡܢ ܕܝܗܘܐ ܒܨܘܪܐ، ܣܒܒ ܡܛܪܐ ܝܗܘܐ ܙܐ ܟܣܠܢ، ܐܝܬ ܗܘܐ ܪܒܐ ܡܛܪܐ، ܠܝܬ ܗܘܐ ܪܒܐ ܐܢܫ̈ܐ. ܥܘܡܪܐ ܟܠܗ ܣܦܝܩܐ ܝܗܘܐ ܠܒܬܪܐ، ܡܢܝܢܐ ܪܒܐ ܒܨܘܪܐ ܝܗܘܐ، ܘܪܒܐ ܥܒܪܐ ܒܪܗܛܘܬܐ ܒܚܕܘܬܐ. ܫܡܫܐ، ܓܘ ܕܐܢܝ ܐܗܘܠܬܐ، ܐܝܓܗ ܕܓܫܩܚ ܓܘ، ܐܝܟ ܕܐܡܪܚ، ܓܘ ܬܫܥܝܬܐ ܕܥܕܬܐ ܕܡܕܢܚܐ، ܒܥܘܬܐ ܕܢܝܢܘܝ̈ܐ ܕܦܝܫ ܠܗ ܡܘܬܝܬܐ، ܫܩܠ ܠܢ ܒܥܘܬܐ ܡܢ ܡܬܒ ܠܗ ܚܕ ܓܒܐ، ܐܢܐ ܒܗܡܙܡܢ ܒܣ ܦܛܪܝܪܟܐ ܡܪܝ ܚܙܩܝܐܝܠ، ܒܥܕܢܐ ܕܡܪܥܐ ܕܫܪܥܘܛܐ ܡܘ ܥܒܕ ܠܗܘܢ. ܘمع العلم ܝܢܐ ܫܒܬܐ ܕܪ̈ܙܐ ܝܢܐ ܗܕܝܐ. ܝܥܢܝ ܡܘ ܫܒܬܐ ܕܪ̈ܙܐ؟ ܩܐ ܕܐܢܝ ܡܘܚܒ̈ܐ ܝܘܡܐܝܬ ܪ̈ܙܐ ܝܢܐ. ܒܣܡܐ ܓܢܘܟ. ܝܥܢܝ ܟܠ ܝܘܡ ܐܝܬ ܠܗ ܪܙܐ. ܡܢ ܓܒܐ ܕܐܚܢܢ ܟܠ ܝܘܡ ܗܘܝ ܪܙܐ، ܡܢ ܓܒܐ ܕܐܢܐ ܡܐ ܝܘܢ ܩܛܝܬܐ ܝܢ ܐܡܪܢ، ܐܝܓܗ ܐܢܐ ܐܚܢܢ ܡܘ ܝܢܐ ܦܬܝܚܐ ܥܘܡܪ̈ܢܐ ܓܪܓ ܛܥܡܝ ܠܗܘܢ. ܐܚܢܢ ܟܠ ܫܒܬܐ، ܟܠ ܝܘܡܐ ܓܪܓ ܥܒܕܝ ܪܙܐ. ܫܒܥܐ ܝܘܡܢ̈ܐ ܒܢܝ̈ ܥܕܬܐ ܕܡܕܢܚܐ ܒܥܕܢܐ ܕܡܪܝ ܚܙܩܝܐܝܠ ܦܛܪܝܪܟܐ ܥܒܕ ܠܗܘܢ ܪܙܐ، ܝܘܡܐ ܕܫܒܥܐ ܟܠܝ ܠܗ ܡܪܥܐ. ܟܠܝ ܠܗ ܡܘܬܢ̈ܐ ܡܢ ܐܢܫ̈ܐ. ܩܡܘ؟ ܣܒܒ ܡܢ ܕܐܘܢ ܕܝܢܐ ܒܛܠܒܐ ܕܝܠܗ ܒܐܝܕܗ ܥܠܡܐ ܟܠܗ، ܕܝܠܗ ܒܐܝܕܗ ܚܝ̈ܐ ܕܒܪܢܫܐ، ܐܘܢ ܡܨܝܢܐ ܝܠܗ ܕܟܠ ܡܢܕܝ ܗܘ ܕܝܠܗ ܡܪܢ ܝܫܘܥ ܡܫܝܚܐ ܗܘ ܕܝܘܚ ܗܘܡܢܐ ܒܝܗ. ܗܘ ܡܨܝܢܐ ܝܠܗ ܕܝܡܚܐ ܘܝܒܣܡ ܘܟܟܚܘܟ ܒܫܩܠ ܠܗ، ܐܢ ܝܘܬ ܟܦܝܢܐ ܡܐܟܠ ܠܘܟ، ܐܢ ܝܘܬ ܨܗܝܐ ܡܫܬܝ ܠܘܟ، ܐܢ ܝܘܬ ܛܠܝܩܐ، ܐܘܢ ܝܠܗ ܪܥܝܐ ܛܒܐ، ܐܘܢ ܓܡܥ ܠܘܟ. So ܠܡܘ ܣܢܝܩܐ؟ ܡܢ ܡܘ ܝܢܐ ܡܪ̈ܥܐ ܕܝܘܟ؟ ܡܪܥܐ ܦܓܪܢܝܐ ܗܪ ܒܬ ܗܘܝ ܠܢ ܟܝܢܐܝܬ ܝܠܗ ܐܚܢܢ ܒܪܢܫܐ ܐܙܢ̈ܐ ܘܚܘܡܝܘܬܐ. ܐܚܢܢ ܕܐܬܝ ܝܘܡܐ ܗܪ ܦܠܛܚ ܡܢ ܕܐܗܐ ܥܠܡܐ. ܐܝܟ ܕܐܡܪ ܚܕ ܝܘܡܐ ܚܕ ܦܪܨܘܦܐ ܐܡܪܗ ܝܘܡ ܕܗܘ ܡܪܥܐ ܚܪܒܐ، ܐܡܪܗ ܩܐ ܓܢܗ ܫܡܫܐ، ܐܡܪܗ ܐܝܓܗ ܐܕܝܘܡ ܝܘܡܐ ܕܘܠܗ ܗܕܝ ܒܣ ܒܣܡ ܦܓܪܐ ܡܢ ܕܐܗܐ ܡܪܥܐ، ܐܝܢܐ ܓܢܗ ܡܐ ܒܣܡ ܠܗ. ܕܐܝ ܕܐܟܝ؟ ܓܢܗ ܝܠܗ ܐܚܢܢ ܓܪܓ ܒܣܡܚ ܠܗ. ܡܢ ܩܡ ܬܚܠܝܬܘܢ virus corona ܕܐܟܝ ܝܠܗ ܦܪܣܐ. Actually ܫܡܫܐ ܝܕܥܬ ܡܘ virus corona، ܐܚܢܢ ܐܕܝܘܡ ܝܘܡܐ ܡܘ ܝܠܗ ܗܘܝܐ؟ ܡܩܪܨܘܬܐ، ܕܓܘܠܐ ܚܕ ܠܕܗܘ ܐܚܪܢܐ. ܐܝ ܝܕܥܬ ܡܐ ܓܠܕܚ ܒܝܠܦܐ، ܚܕ ܡܢܕܝ ܥܓܒܘܬܐ. ܟܠ ܡܢܕܝ ܚܪܒܐ، addiction, drug addiction، ܚܝܘܬܐ ܕܚܛܝܬܐ، ܩܘܡܪ، ܐܢܝ ܡܢܕܝܢ̈ܐ ܚܠܨ ܠܐ ܝܢܐ ܓܫܘܩܐ ܕܝܢܐ ܦܪܣܐ ܓܘ ܥܠܡܐ ܘܠܐ ܝܢܐ ܗܡܙܘܡܐ ܗܝܟ ܚܕ ܒܣ. ܘܐܢܐ ܒܘܫ ܚܪܒܐ ܝܢܐ ܡܢ ܟܘܪܘܢܐ، ܡܢ ܕܐܘܐ ܒܘܫ ܚܪܒܐ ܝܢܐ ܡܢ ܡܪܥܐ ܕܟܘܪܘܢܐ. ܐܬܝܐ ܝܢܐ ܒܚܠܐ ܚܕ ܡܢ ܡܪܥܐ ܕܟܘܪܘܢܐ. ܐܘܦ ܐܢ ܫܡܫܐ ܚܙܐ ܠܢ، ܝܥܢܝ ܓܫܩܬ ܐܕܝ إحصائيات ܐܢܝ ܕܝܢܐ ܡܨܠܘܝܐ، ܡܚܙܘܝܐ ܝܢܐ إنه ܐܝܬ ܚܕ، ܟܡܐ ܝܠܗ ܐܢ ܠܐ ܝܘܢ ܓܠܝܛܐ، 110,000، ܒܠܟܐ ܙܝܕܐ ܝܢܐ ܠ160,000، ܛܦܝܐ ܝܢܐ، ܗܐ. ܒܣ recovery ܟܡܐ ܝܠܗ؟ ܝܥܢܝ ܐܢܝ ܕܝܢܐ ܒܣܝܡܐ، 77,000 ܒܣܝܡܐ ܝܢܐ. ܟܡܐ ܝܢܐ ܡܝܬܐ؟ ܐܠܐ ܕܝ 6,500 ܡܝܬܐ ܝܢܐ، which is ܗܝܟ ܡܢܕܝ ܠܐ ܝܠܗ compared to ܡܪ̈ܥܐ ܐܚܪ̈ܢܐ. ܐܢܫܐ cancer ܒܓܢܗ ܫܡܫܐ، ܟܠܗ ܕܘܢܝܐ cancer ܗܘ ܝܘܡܐ ܒܩܪܝܐ ܝܢܐ ܕܝ ܚܨܕ ܪ̈ܘܚܬܐ، ܫܢܬܐܝܬ ܚܨܕ 23,000 ܠ27,000 ܓܢܬ̈ܐ. Regular flu، 23,000. ܝܥܢܝ flu عادي، انفلونزا عادي ܩܛܠܐ ܓܘ ܐܡܪܝܟܐ ܐܚܟܝ ܒܓܢܗ. So ܐܕܝܘܡ ܝܘܡܐ ܐܬܝܬܘܢ ܒܚܠܐ، ܡܘ ܒܐܟܠܝܬܘܢ ܘܡܘ ܒܫܬܝܬܘܢ ܘܡܘ ܒܠܒܫܝܬܘܢ، ܘܐܢܐ ܠܐ ܐܙܠܢ ܥܘܡܪܐ ܘܣܒܒ ܠܐ ܝܠܗ ܓܢܗܝ ܫܡܫܐ. ܐܝܢܐ ܐܝܓܗ ܕܒܐܬܝܐ ܝܠܗ ܡܠܦܢܘܬܐ ܡܢ ܚܕ ܕܢܐ، ܒܠܟܐ ܠܐ ܝܠܗ ܒܠ، ܒܠܟܐ ܗܘ ܗܝܡܢܘܬܐ، ܙܐ، ܐܝܓܗ ܗܝܡܢܘܬܐ ܝܠܗ contagious. ܡܢ ܫܡܥܬܐ ܕܢܬܐ ܝܠܗ، ܒܣ ܘܪܒܐ ܒܫܡܥܐ ܝܢܐ. ܠܐ، ܠܐ، ܐܡܪܢܘܟ ܫܡܫܐ. ܐܢ ܝܠܗ، ܐܢ ܝܬܝܒܐ ܟܣ ܚܕ شكاك ܝܠܗ ܐܡܪܚ، ܡܪܐ ܕܫܟܘܬܐ ܝܠܗ، ܝܥܢܝ ܐܝܬ ܠܗ ܪܒܐ doubt، ܝܠܗ contagious، ܝܥܢܝ ܛܦܬ ܡܢܗ ܐܘܦ ܬܗܘܝ ܠܘܟ ܒܙܕܥܬ ܩܡ ܒܙܕܥܝܐ. ܣܒܒ ܐܢܐ ܡܪ̈ܥܐ ܓܘܢܝ̈ܐ ܕܫܟܘܬܐ، ܕܘܓܠܐ، ܥܠܕܝܬܐ، ܐܢܐ ܛܦܝܢܐ ܝܢܐ، ܛܦܬ. ܚܕ ܕܢܐ ܝܬܝܒܐ ܝܠܗ ܬܡܐ ܣܩܝܕܐ ܝܠܗ، ܚܣ ܐܘܦ ܣܩܕܬ. ܕܐܝ ܕܐܟܝ؟ So ܠܐܟܐ ܒܬ ܐܬܝܐ ܗܝܡܢܘܬܐ ܕܗܘ ܒܪܢܫܐ، ܠܐܟܐ ܒܬ ܐܬܝܐ ܢܣܝܢܐ ܥܡ ܡܪܝܐ ܐܠܗܐ ܕܝܠܗ ܚܝܐ ܓܘ ܚܝܘܬܐ ܕܐܟܝ ܒܗܡܙܡ ܠܗ، ܘܕܐܟܝ ܒܝܗܒܠ ܠܒܐ ܩܐ ܐܢܫ̈ܐ ܓܘ ܕܗܝ ܐܗܘܠܬܐ ܕܝܢ. ܠܐ ܫܡܛܢ ܠܒܐ ܕܐܢܫ̈ܐ. ܐܢܐ ܒܬ ܐܡܪܢܘܟܘܢ ܠܐ ܙܕܥܝܬܘܢ. ܙܕܥܝܡܘܢ ܒܣ ܡܢ، ܐܡܪܐ ܝܠܗ ܡܪܢ ܠܐ ܙܕܥܝܬܘܢ ܕܗܘ ܕܩܛܠ ܦܓܪܐ، ܡܢܝ ܝܠܗ ܡܪܢ ܕܩܛܠ ܦܓܪܐ؟ ܩܛܠ ܦܓܪܐ ܘܪܘܚܐ. ܦܓܪܐ ܘܪܘܚܐ ܙܕܥܝܡܘܢ. ܠܐ ܩܛܠ، ܣܒܒ ܦܓܪܐ ܗܪ ܡܝܘܬܐ ܝܠܗ ܒܬ ܐܙܠ، ܘܚܪܬܐ ܒܩܝܡܚ ܒܦܓܪܐ ܚܩܝܪܐ، ܐܘܢ ܒܘܫ ܨܦܝܝ ܝܠܗ. ܐܢܐ ܒܥܝܢ ܐܡܪܢ ܩܐ ܦܪ̈ܓܢܢ ܡܘܚܒ̈ܐ ܩܕܡܝܬܐ ܩܐ ܓܢܝ. ܐܢ ܓܘ ܕܐܢܐ ܝܘܡܢ̈ܐ ܕܨܘܡܐ ܨܝܡܐ ܝܘܬ ܐܬܝ، ܕܐܟܝ ܫܒܩܐ ܫܟܘܬܐ ܥܒܪܐ ܓܘ ܠܒܘܟ ܠܐ ܐܙܠܬ ܠܥܘܡܪܐ ܩܪܒܬ ܩܘܪܒܢܐ؟ ܐܢ ܕܝܬ ܨܝܡܐ، ܣܒܒ ܨܘܡܐ ܠܝܬ ܓܘܗ ܫܟܘܬܐ. ܕܐܟܝ ܕܡܨܝܐ؟ ܝܠܗ ܟܟܐ ܫܡܫܐ، ܐܢ ܫܟܘܬܐ ܟܬܒܝ ܒܬ ܐܬܝܐ، ܒܣ ܟܠܝܬܐ ܝܠܗ ܕܐܟܝ ܒܓܠܒܛ ܠܗ. ܐܚܟܝ ܒܥܝܢ ܐܡܪܢ ܙܐ ܡܢܕܪܫ ܡܘܚܒ̈ܝ، ܠܐܟܐ ܐܚܢܢ ܓܘ ܡܪܥܝܬܐ ܕܚܣܝܘܬܐ ܕܡܪܝ ܐܦܪܝܡ، ܗܠ ܐܕܝܐ ܠܝܬܢ ܚܒܪܐ ܦܠܝܛܐ ܝܠܗ ܡܢ ܫܘܠܛܢܐ ܕܐܬܪܐ ܩܕ ܥܘܡܪ̈ܢܐ ܕܘܪܝ. ܟܡܐ ܕܥܘܡܪ̈ܢܐ ܠܐ ܝܢܐ ܕܒܝܪܐ، ܐܘܦܢ ܗܘܝ ܬܪܝ ܬܪܝ ܓܢܬ̈ܐ ܥܒܪܐ ܒܩܪܒܐ، ܬܩܪܘ ܠܗ ܩܘܪܒܢܘܟ. ܬܐ، ܟܠܝ 10 دقيقة ܩܡ ܬܪܥܐ ܗܠ ܕܡܘܪܝ ܠܘܟ، ܬܩܪܘ ܠܗ ܩܘܪܒܢܘܟ ܘܚܘܫ ܠܒܝܬܐ ܚܕܝܐ ܡܠܝܐ ܡܗܝܡܢܘܬܐ، ܐܘܢ ܝܠܗ ܕܪܡܢܐ ܘܚܘܫ ܡܪܢ ܒܬܪ ܗܕܟ. ܫܡܫܐ، ܘܚܘܫ ܡܪܢ ܒܬܪ ܗܕܟ، ܚܘܫ ܡܝܬܢ ܒܬܪ ܗܕܟ. ܩܡܘ؟ ܩܐ ܚܘܒܐ ܕܡܫܝܚܐ. ܐܡܪܐ ܝܠܗ ܡܪܝ ܦܘܠܘܣ، ܐܢ ܐܢܬ ܠܐ ܒܥܝܬ ܕܝܢܬ ܠܗ ܓܢܘܟ، ܡܪܝܐ ܐܠܗܐ ܒܕܝܢܢ ܝܠܗ. ܩܡܘ؟ ܩܕ ܦܓܪܐ ܒܬܠܡ ܘܡܐܬ، ܐܝܢܐ ܓܢܐ ܒܚܝܐ ܚܪܬܐ. So ܐܢ ܗܘܝܐ ܬܠܡܬܐ ܕܡܪܢ ܘܦܠܛܐ ܡܢ ܕܐܗܐ ܥܠܡܐ، ܡܛܐ ܘܡܐ ܫܦܝܪ ܡܐܟܐ ܩܐ ܦܪܕܝܣܐ ܐܢܐ ܘܓܝܣܐ ܒܬ ܗܘܚ ܡܘܕܠܐ. ܘܐܘܦ ܙܐ ܒܥܝܢ ܐܡܪܢ ܩܐ ܕܐܢܝ ܕܠܐ ܝܢܐ ܣܙܓܘܪܐ ܩܐ ܦܬܚܬܐ ܕܥܘܡܪ̈ܢܐ ܘܐܢܫ̈ܐ ܐܙܠܝ ܩܪܒܝ، ܐܢ ܒܣܡܐ ܠܘܟܘܢ، ܠܐ ܟܬܘܡܘܢ ܘܠܐ ܡܚܝܡܘܢ ܕܪܩܘܒܠ ܗܡܙܡܢ̈ܐ. ܠܐ ܗܘܝܡܘܢ ܥܠܬܐ ܕܕܪܝܬܐ ܕܫܟܘܬܐ ܓܘ ܠܒܐ ܕܐܢܫ̈ܐ ܣܒܒ ܕܝܗܒܝܬܘܢ ܓܘܘܒ ܒܝܘܡܐ ܐܚܪܝܐ. ܫܡܫܐ، ܐܚܢܢ ܝܕܥܬ، ܟܠ ܡܢܕܝ ܓܘ ܥܕܬܐ it's based on ܬܪܝ ܡܢܕܝܢ̈ܐ. ܟܬܒܐ ܩܕܝܫܐ ܐܬܐ ܩܕܡܝܬܐ، ܘܚܪܬܐ ܢܣܝܢܐ ܕܐܒܗ̈ܬܐ ܕܝܢܐ ܥܒܝܪܐ ܓܘ ܕܐܢܝ ܓܘܪ̈ܒܐ، ܕܐܟܝ ܝܢܐ ܦܠܝܚܐ ܥܡܗ. ܒܚܙܝܐ ܝܘܚ ܐܚܢܢ ܕܘܟ ܦܘܩ ܐܝ ܟܬܒܚ ܠܗ ܓܘ ܟܬܒܐ ܕܚܘܕܪܐ ܘܩܡ ܬܠܬܐ ܫܒ̈ܬܐ ܐܚܢܢ ܙܝܘܚ ܒܥܘܬܐ ܕܢܝܢܘܝ̈ܐ ܘܬܘܠܢ ܘܩܪܝ ܠܢ ܡܡܪܐ ܘܡܘܝܐ ܥܒܕܐ ܒܢܝ̈ ܢܝܢܘܐ ܘܡܪܝ ܦܛܪܝܪܟܐ ܡܪܝ ܚܙܩܝܐܝܠ ܘܦܛܪܝܪܟܐ ܐܚܪܢܐ ܡܘ ܥܒܕ ܠܗܘܢ ܒܕܗܝ ܩܛܝܬܐ. ܐܢܝ ܠܐ ܝܕܥܝ ܗܘܘ ܐܠܗܐ ܙܐ، ܘܠܐ ܝܗܘܘ ܚܙܝܐ، ܘܠܐ ܝܗܘܘ ܚܙܝܐ ܢܝܫܢܩ̈ܐ ܘܥܓܒܘܝܬ̈ܐ ܗܘܡܢ ܠܗܘܢ. ܐܚܢܢ ܐܕܝܘܡ ܝܘܡܐ ܩܐ ܒܢܝ̈ ܢܝܢܘܐ ܗܡܙܘܡܐ ܐܚܢܢ ܫܡܫܐ. ܐܚܢܢ ܐܕܝܘܡ ܝܘܡܐ ܕܘܟ ܫܩܠܐ ܠܐܝܕܬܢ ܡܫܝܚܐ. ܕܘܠܗ ܒܫܪܝܐ ܓܘ ܦܓܪܢ ܒܐܘܪܚܐ ܕܝܘܚ ܒܢܣܒܐ. ܘܡܫܝܚܐ ܥܡܢ ܝܠܗ. ܘܡܫܝܚܐ ܥܡܢ ܝܠܗ. ܘܒܢܣܒܐ ܡܢ ܕܡܗ ܘܗܠܐ ܫܟܘܬܐ ܕܙܕܘܥܬܐ ܓܘ ܠܒܢ. ܪܒܐ ܒܫܡܢ ܐܡܪܢ، ܗܘ ܦܪܨܘܦܐ ܕܓܘ ܗܕܟܐ ܬܚܡܢܝܬ̈ܐ ܒܚܝܐ ܝܠܗ، ܪܒܐ ܪܚܩܐ ܝܠܗ ܡܗܝܡܢܘܬܐ. ܐܘܢ ܘܠܐ واجب ܝܠܗ ܐܠܗ ܡܩܘܝ ܠܗ ܗܝܡܢܘܬܐ. ܐܡܝܢ ܫܡܫܐ. ܘܐܢ ܝܠܗ ܗܝܡܢܘܬܐ ܙܒܘܢ ܡܩܘܝ ܠܗ. ܐܚܘܢܘ̈ܬܐ ܒܢܝ̈ ܥܕܬܐ ܘܒܢܝ̈ ܥܠܡܐ، ܐܝܟܐ ܕܝܬܘܢ، ܐܚܢܢ ܗܡܙܡܬܐ ܠܐܟܐ ܕܘܪܫܐ ܝܠܗ. ܠܐ ܝܘܚ ܡܚܝܐ ܕܪܩܘܒܠ ܬܫܩܛܝܬܐ ܝܢ ܗܡܙܡܬܐ ܕܝܢܐ ܩܛܘܥܐ، ܐܝܐ ܬܚܡܢܬܐ ܕܝܝ ܘܕܫܡܫܐ ܝܠܗ. ܕܐܝ ܕܐܟܝ ܐܚܢܢ ܗܡܙܡܢ ܡܢܕܝ ܕܩܪܝ ܠܢ ܒܩܪܝܐ ܝܘܚ ܠFacebook ܘفيديوهات ܒܚܙܝܐ ܘܩܛܥܝܬ̈ܐ ܕܝܢܐ ܒܨܠܝܐ. ܐܢܝ ܟܡܐ ܫܒ̈ܬܐ ܫܡܫܐ ܒܛܠܒܐ ܝܢܐ، ܟܡܐ ܐܢܫ̈ܐ ܛܠܒ ܠܗܘܢ ܕܥܒܕܚ ܗܘܐ ܚܕ lecture ܒܘܬ ܕܐܝܐ، ܣܒܒ ܪܒܐ ܗܡܙܡ ܠܗ ܒܣ. ܐܡܪܝ ܐܢܐ ܐܢ ܥܒܕܢ lecture ܒܗܡܙܡܢ ܐܝܟ ܕܝܠܗ. So، ܒܗܝܒܝ ܐܢ ܗܝܟ ܚܕ ܠܐ ܟܪܒ، ܘܩܒܠ ܠܗ ܐܝܟ ܕܝܠܗ ܘܓܫܩ ܠܡܘ ܒܢܝܐ ܐܚܢܢ. ܒܢܝܐ ܝܘܚ ܠܗܡܙܡܢ ܕܡܪܢ، ܕܝܠܗ ܒܘܫ ܚܝܠܢܐ ܡܢ ܟܠ ܡܪܥܐ، ܘܒܢܝܐ ܝܘܚ ܠܐܒܗ̈ܬܐ ܕܥܕܬܐ ܓܘ ܥܕܢܐ ܕܡܪܥܐ ܡܘ ܥܒܕ ܠܗܘܢ. So ܐܚܢܢ ܓܘܓܚ ܠܦܨܠܝܬܐ ܕܡܪܢ ܕܓܘܓܚ. ܐܚܢܢ ܒܝܗܒܚ ܚܕ ܚܝܠܐ ܩܐ ܒܗܡܙܡܢ̈ܐ ܕܡܢ ܓܘ ܟܬܒܐ ܩܕܝܫܐ، ܩܐ ܐܢܫ̈ܢ ܩܕ ܓܪܒܚ ܓܪܕܚ ܠܗ ܗܝ ܫܟܘܬܐ ܡܢ ܓܘ ܠܒܘ̈ܬܐ. ܓܪܕܚ ܠܗ ܗܝ ܫܟܘܬܐ ܡܢ ܓܘ ܠܒܘ̈ܬܐ. ܐܗܐ ܝܠܗ ܢܝܫܢ. ܠܝܬ ܠܢ ܢܝܫܐ ܠܩܝܕܬܐ ܠܐܝܩܪܐ ܕܐܘܦ ܚܕ ܦܪܨܘܦܐ. ܡܪܢ ܒܪܟ ܠܘܟܘܢ ܐܚܘܢܘ̈ܬܢ ܟܠܘܟܘܢ ܡܘܚܒ̈ܐ، ܘܚܡܝ ܠܘܟܘܢ ܨܚ ܣܠܡܬ ܗܡܫܐ ܝܬܘܢ ܓܘ ܨܠܘܬܢ ܠܐܟܐ. ܐܡܝܢ. ܘܬܟܪܝܬܘܢ ܐܢ ܙܐ ܓܘ ܨܠܘܬܘܟܘܢ ܛܠܒܝܬܘܢ ܡܪܢ ܪ̈ܚܡܐ ܘܚܢܢܐ ܥܠ ܟܠ ܕܐܢܝ ܕܝܢܐ ܡܪ̈ܥܐ، ܠܐ ܐܚܟܝ ܒܡܪܥܐ ܕكورونا، ܐܝܬ cancer، ܐܝܬ ܡܪ̈ܥܢܐ ܕܝܢܐ ܓܘ ܒܝܬ ܟܪ̈ܝܗܐ ܕܝܢܐ ܒܫܢ̈ܐ ܕܡܝܟܐ ܬܡܐ ܒܣܦܪܐ ܝܢܐ ܕܒܣܡܬܐ. So ܛܠܘܒܘܢ ܩܐ ܟܠ ܕܝܠܗ ܡܪܝܥܐ، ܛܠܘܒܘܢ ܩܐ ܕܐܢܝ ܕܝܢܐ ܡܪ̈ܥܐ ܪܘܚܢܐܝܬ، ܕܝܢܐ ܡܪ̈ܥܐ ܒܡܪܥܐ ܕܚܛܝܬܐ، ܘܛܠܘܒܘܢ ܩܐ ܟܠܗ ܥܠܡܐ ܡܢܝ ܕܝܠܗ ܕܠܐ ܬܦܘܬ، ܘܩܪܒܘܢ ܠܡܪܢ ܘܠܐ ܙܕܥܝܬܘܢ، ܗܘܝܐ ܗܝܡܢܘܬܘܟܘܢ ܚܝܠܢܬܐ. ܐܡܪܝܬܘܢ ܐܝܟ ܡܪܝ ܦܘܠܘܣ، ܫܗܘܬܐ ܝܠܗ ܓܢܝ ܕܗܘܢ ܥܡ ܡܫܝܚܐ، ܐܝܢܐ ܐܢ ܚܝܚ ܚܝܚ ܩܐ ܡܫܝܚܐ ܘܐܢ ܡܝܬܚ ܡܝܬܚ ܩܐ ܡܫܝܚܐ. ܐܢ ܚܝܚ ܝܢ ܡܝܬܚ ܗܪ ܕܡܪܢ ܝܘܚ. ܐܝܐ ܗܘܝܐ ܗܝܡܢܘܬܘܟܘܢ ܘܓܘܓܘܢ ܒܚܝܘܬܘܟܘܢ ܠܩܕܡܐ، ܠܐ ܙܕܥܝܬܘܢ. ܡܚܝܡܘܢ ܚܨܐ ܒܡܪܢ ܝܫܘܥ ܡܫܝܚܐ ܗܘ ܕܝܠܗ ܡܬܓܒܪܢܐ ܕܟܠ، ܘܪܥܝܐ ܛܒܐ ܕܡܬܓܒܪ ܠܦܣܩܐ ܕܡܪܥܝܬܐ ܗܘ ܕܠܐ ܫܒܩ ܠܘܟܘܢ. ܠܐ ܫܒܩ ܠܘܟܘܢ. ܗܝܟ ܝܘܡܐ ܝܬܘܡܐ، ܗܝܟ ܝܘܡܐ. ܗܠ ܐܟܐ ܒܐܬܝܐ ܝܠܗ ܚܘܬܡܐ ܕܐܗܐ ܚܘܪܙܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܬܦܩܚ ܒܝܘܟܘܢ ܒܚܠܩܝܬ̈ܐ ܐܚܪ̈ܢܐ، ܥܡ ܟܠ ܚܘܒܝ ܘܐܝܩܪܐ ܩܐ ܟܠ ܐܢܝ ܕܝܢܐ ܒܟܬܒܐ ܘܒܩܛܥܝܐ ܘܗܡܙܘܡܐ ܐܝܟܐ ܕܝܢܐ. ܡܪܢ ܒܪܟ ܠܘܟܘܢ. ܐܡܝܢ. ܐܡܝܢ. ܦܘܫܘܢ ܒܫܠܡܐ ܕܡܪܢ. ܡܪܝܐ ܐܠܗܐ ܡܩܘܝ ܠܗ ܗܝܡܢܘܬܘܟܘܢ، ܡܕܟܝ ܠܗܘܢ ܪܥܝܢܘܟܘܢ ܘܠܒܘ̈ܬܘܟܘܢ ܡܢ ܫܟܘܝܬ̈ܐ ܘܗܡܙܡܢ̈ܐ ܒܛܝܠ̈ܐ ܕܪܚܩܐ ܝܢܐ ܡܢ ܗܝܡܢܘܬܐ. ܐܡܝܢ. ܐܡܝܢ.